གཟའ་སྤེན་པའི་སྒྲིག་རིམ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། གཟིགས་མོ་པ་ལྷན་རྒྱས། གློག་བརྙན་བོ་ང་ཏང་སྤྱི་ཚོགས་ཤིག་གི་མེ་ལོང་ཨིན་ཞུ་ནོག། ཡང་ན་སྤྱི་ཚོགས་ཤིག་གི་ནང་ང་ཏེ་ནེ་བཟང་ངན་ཅི་ཞིག་འགྲུལ་ལད་ན་ཡ་རྒྱལ་ཐུ་ཅི་ཞིག་འགྲུལ་ལད་ན་ཏེ་བོ་ང་ཏང་གློག་བརྙན་ཅིག་བརྒྱུད་དེ་ང་ཏང་སྟན་ནང་ཐུབ་པ་ནོག་ཡ་ང་ཏང་ངོ་འཕྲོད་ཐུབ་པ་ནོག། ཏེ་སོང་པ་སང་ལ་དྭགས་སི་ནང་ཏེ་ཟུག་ཏུ་ཞིག་ཡོད་པིན། ནམ་གློག་བརྙན་བོ་མ་ངར་ཤུགས་ནང་མཉམ་པོ་བིང་ངད་པིན། ཏེ་ནེ་ཏེ་ཟ་ནེ་ཏེ་གློག་བརྙན་གུན་ནི་ནང་ཕྱག་ལས་མཛད་མཁན་ང་ཏང་འཁྲབ་སྟོན་པ་མཁས་པ་མ་མང་པོ་ཞིག་བཞུགས་སེ་ཡོད་པིན། ཏེ་ནེ་ཏེ་འཁྲབ་སྟོན་པ་སྐར་ཚོགས་སི་ཁྲོད་ནེ་ཏེ་ནེ་ཉི་མ་ཙོགས་ཤིག་ཅིག་ཅིག་ཏེ་ནེ་དེ་རིང་ང་ཏང་སྐུ་མགྲོན་པ་ཏེ་ནེ་ཀ་ཚེ་དབང་རྡོ་རྗེ་ལེ་བཞུགས་སེ་ནོག། ཏེ་ནེ་ཀ་ཚེ་དབང་རྡོ་རྗེ་ལེས་ང་ཏང་བརྩེ་སེམས་ས་མཚམས་སྐྱིད་གསུམ་སྡུག་གསུམ་ཡང་ཏེ་བོ་མན་པ་ལ་ཏེ་ནེ་ང་ཏང་ཌོ་ཀུ་མེན་ཊ་རི་ཕིལམ་ནང་མིའུ་ཟིག་ཨལ་བམ་མང་པོ་ཞིག་ནང་ཕྱག་ལས་མཛད་དེ་པིན། ཏེ་ནེ་དེ་རིང་ང་ཞའི་སི་ཊུ་ཌིའོ་ནང་ཀ་ཚེ་དབང་རྡོ་རྗེ་ལེ་ང་ཞ་ཧི་མ་ལ་ཡན་ལ་གོ་ནེ་ཚོགས་མི་ཚང་མའི་ཚབ་ཞུས་ཏེ་ངེ་རང་དགའ་བསུ་ཞུ་ཨིན། ཇུ་ལེ། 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 ཀ་ས་ཀ་ཚེ་དབང་རྡོ་རྗེ་ལེ། ཏེ་ནེ་ཚང་མ་སང་སྔོན་ལ་འོང་ལེ། ཏེ་ནེ་ཉེ་རང་ང་ཏང་ངོ་སྤྲོད་གུན་ང་ཏང་གཟིགས་མོ་པ་ལྷན་རྒྱས་སི་མདུན་ལ་བོར་ན་ཀ་ས། ངའི་མིང་ང་ཚེ་དབང་རྡོ་རྗེ་ཨིན་ལེ། ང་ཨིན་ན་ཟུའི་སྤི་ཏུག་ཡུལ་ནེ་ཨིན་ལེ། ཏེ་ད་དག་ས་ང་ས་བུ་ག་འདུག་ག་ཏེ་ལེ། ཀ་ས། ཏེ་ནེ་ངའི་ད་ཨེ་ཇུ་ཀེ་ཤན་ཞུ་ན་ངའི་ Masters in Mass Communication and Journalism ཅོས་ཏེ་ཨིན་ལེ། Punjab University Masters in Mass Communication Department ནེ་ལེ། ཀ་ས། ཏེ་ནེ་གོ་མ་ངལ་ཅིག་ནེ་ཕར་ལ་གོ་མ་ང་ཏང་ཀོག་ཤིག་ནོ་ལ་མོལ་ལག་སེ་པིག་ཅར་ང་ཏང་ཕིལམ་ཅོ་ཅེས་ཨིན་ན་ཡ་མིའུ་ཟིག་བི་ཌིའོ་ཅོ་ཅེས་ཏེ་ཟ་ནེ་ང་སྐབས་ཤིག་ཐོབ་ཏེ་ཅོས། ཏེ་ནེ་ཏེ་སྟིང་ནེ་ཨེ་ཇུ་ཀེ་ཤན་བོ་ནང་མཉམ་པོ་ཨེ་ཇུ་ཀེ་ཤན་བོ་མཉམ་པོ་ཅོ་ཨིན་སོང་པ་སང་སྟིང་ནེ་མཱས་ཊརས་ཅོས། ཏེ་སྟིང་ནེ་ཀེམ་པས་པི་ལེས་མེནཊ་ཅིག་ཡང་སོང་། ཏེ་ནེ་ཇོབ་ཅིག་ཡང་ཅོས། ཏེ་ནེ་ཡང་ཏུས་ཤིག་སྟིང་ནེ་ང་ལགས་ལ་ལོག་སོང་། ཏེ་ནེ་དག་ས་ཡང་བིས་ནེས་ནང་ཁ་ཅིག་ཅོ་ཨིན་ནོ་མོ་ལེ། ཀ་ས། ཏེ་ནེ་ཚང་མའི་སང་ལ་ངའི་ནོ་མོ་ལེ་ཡང་ན་ནོ་མོ་ལེ་ཊིམ་ནང་ངའི་ཅེ་ནལ་ལ་ཐུགས་རྗེ་ཆེ་ཞུ་ཨིན། ང་ཨི་ཀ་བོད་ཅེས་པའི་ང་སྐབས་ཤིག་སལ་ཅེས་པའི་ཏེ་ནང་ངའི་མ་ཨེ་པྲི་ཤི་ཨེཊ་ཞུ་དེ་ལེ། ང་ལ་ཕ་ལ་ངེ་རང་ཅེ་ནལ་བོ་ཕོ་ལོ་ཅོ་ཨིན་ནོག་སེན། བདེན་པ་ནང་ལས་མ་ཧ་ལ་ཤེས་ངེ་རང་ཟ་འདུག། ཏེ་པུ་ར་ཊིམ་བོ་ནང་ཅེ་ནལ་བོ་ངའི་མོ་བ་རིག་ཞུ། ཀ་ས། ཇུ་ཇུ་ཀ་ལེ། ཇུ་ལེ། ཀ་ས་ཀ་ཚེ་དབང་རྡོ་རྗེ་ལེ། ཏེ་ནེ་ངེ་རང་ང་འདི་ལ་ང་ཅི་དྲི་བ་ཁ་ཅིག་བོར་ནོག་ལེ། འོ་ལེ། ཏེ་ནེ་དྲི་བ་དང་པོ་བོ་ཏེ་ནེ་ཀ་ལེ་ང་ཏང་དག་ས་ཞུ་མཁན་ཙོགས་ལ་ང་ཏང་ལ་དྭགས་སི་གློག་བརྙན་གུན་ནི་ནང་ཕྱག་ལས་མཛད་དེ་པིན་ནོག་ལེ། ཏེ་ནེ་ཀ་ལེ་ཕེན་མ་མང་པོ་འདུག་པིན། ད་དེན་ཅང་ནེ་ཕ་ལ་ཁོང་ཀ་ལེ་བོད་ཀ་ལེ་བོད་མོལ་མཁན་མང་པོ་འདུག་པིན་ཡ་ལེ། ཏེ་སོང་པ་སང་ཏེ་ནེ་ཕའི་ནལ་ལི་ཀ་ལེ་ང་ཞའི་སི་ཊུ་ཌིའོ་སྐྱོད་དེ་ཨིན། སྐྱོད་པ་སང་ཏེ་ནེ་ཀ་ལེ་དྲི་བ་བོ་ཏེ་བོ་ཞུ་ཅེས་ཨིན། ཏེ་ནེ་ང་ཏང་ཨི་ཕིལམ་ནང་ཧ་ལ་ལེ་ལ་དྭགས་སི་རང་ཨིན་ང་ཏང་ཨི་གློག་བརྙན་གུན་ནི་ནང་ཕྱག་ལས་མཛད་ཅེས་པོ་ངེ་རང་ནམ་ཞིག་ནེ་ཕ་ལ་འགོ་འཛུགས་མཛད་པིན། ཏེ་ནེ་ཙམ་ཞིག་ནང་ཁོ་ཕྱག་ལས་མཛད་དེ་ཏེ་ནེ་ཏེ་བོའི་ཉམས་མྱོང་པོ་ཀ་ཟུག་ཤིག་ལུས་ཏེ་བོ་ཅིག་མོལ་ལ་མཛད་ན་འོང་ལེ། ང་11པ་ན་ 12པ་སི་ལིན་ནོད་པིན་ལེ། ཏེ་ཟ་ནེ་ཕརསྟ་ཊའིམ་ང་ཀ་རྡོར་བྱང་ཆུབ་མོ་གོལ་ཀ་ང་ཏང་མ་ཕེ་མས་ཌའི་རེག་ཊར་བྱང་ཆུབ་སེ་མོ་ལ་ཁོ་ནེ་ལ་དྭགས་སི་གོ་མའི་པིག་ཅར་གུན་ཁོ་ནེ་ཌའི་རེག་ཅོས་ཀྱག། ཏེ་སྟིང་ནེ་ལ་དྭགས་སི་མ་མིང་ཅན་པིག་ཅར་མ་མང་པོ་ཞིག་ནོག་ག་ལེ། ས་མཚམས་སྐྱིད་གསུམ་སྡུག་གསུམ་ཏེ་ན་ཙོགས་ལ་འབྲེལ་བ་སྐལ་བ་ཏེ་ཙོགས་ལ་པིག་ཅར་མ་མང་པོ་ཞིག་ན་ཁོ་ཌའི་རེག་ཊར་བཞུགས་སེ་པིན། ཏེ་ན་ཙོགས་ལ་ས་སྤོ་ལེ་ཀའང་དུ་བཞུགས་སེ་པིན་ལེ། ཏེ་ཀ་རྡོར་བྱང་ཆུབ་མོ་གོལ་ཁོང་སྤི་ཏུག་ནེ་བཞུགས་སེ་ནོག་ག། ཏེ་ངའི་ཁྱིམ་མཚེས་ཨིན་པིན་ལེ། ཏེ་ནེ་ཞག་ཅིག་ཀ་རྡོར་བྱང་ཆུབ་མོ་གོལ་ཁམས་པ་སྐྱོད་དེ་ནང་ང་ཡ་ན་ང་ཡ་ཨི་ཟུག་ཤམ་ཕྱོགས་ལ་ཁོ་ར་ཆ་ཁྱེད་རང་མཉམ་པོ་ཡོང་ཟེར་ཏེ་ནང་ཏེ་འུག་ཤེ་ཁྲིད་དེ་ཁྱེར་ཟེར་ལེ། ཏེ་ནེ་ཨ་ཀ་སོང་སྟེ་ཅིག་ལྟ་ཟ་ནེ་ཁོ་ནེ་གླུ་ཞིག་ཤུཊ་ཅོ་རུག་པིན་ལེ། ད་ཨི་བོའི་ནང་མ་ཨིན་ཊྲེསྟིང་སྤེ་ར་ཡོད་དེ་ལེ། ཁོ་ནེ་གོ་མ་གླུ་ཞིག་ཤུཊ་ཅོ་རུག་པིན་ལེ། ཁོ་ནེ་གུ་རུབ་ཅིག་ཅོས་སེ་འདུག་པིན། ཁོ་ནེ་ཅང་པོ་རོ་ཕེ་ཤ་ནལ་ལི་ཅོ་མེད་པིན་ལེ། ཁོང་ཚང་མ་ཤོག་ཅིག་འདུག་པིན་ཅིག་ཅོ་ཅེས་སེ། ཏེ་ནེ་ཁོ་ནེ་ལ་གླུ་ཁ་ཅིག་འདུག་པིན། ཁོ་ནེ་ཏེ་གླུ་ཤུཊ་ཅོ་རུག་པིན་ལེ། ཏེ་ནེ་ཀ་རྡོར་བྱང་ཆུབ་མོ་གོལ་ལེ་ང་ལ་པི་ལན་མཛད་དོ་ཀྱག་གི་ཁོ་ང་ཏང་གླུ་ཞིག་ན་ཟུག་ཅོ་མཛད་དེ་ལེ། ང་མ་ནེ་མ་ཤ་ད་ཁེས་ཨ་ཀ་ཅིག་ལེབ་ཏེ་ནང་ཀེམ་ར་ཨམ་ར་སེཊ་ཅོས་འདུག་པིན། ཨི་ལའིན་སུ་མི་ནོག་ཀ་རེ་ཙ་པིག་ཅོས་སེ་ལྟོ་ནང་ཟེར་པ་སང་ཡང་ཅི་མ་ན་ལེ། ཏེ་ནེ་ང་ཏང་ད་ནོ་མོ་རང་ཏུ་པ་ང་ཡ་གུན་ད་ནའིན་ཊི་སི་ཕྲུ་གུ་ནོག་པ་ལེ། ནའིན་ཊི་སི་ཕྲུ་གུ་ནོག། ཨེ་ཊི་སི་ཨེ་ཊི་ལེཊ་ཨེ་ཊི་སི་ན་ནའིན་ཊི་སི་ཕྲུ་གུ་ནོག། ཏེ་ཊའིམ་པེ་ཀ་ཕིལམ་ཀྲེ་ཛ་པོ་མ་ཆེན་མོ་ཅན་ལེ། तो ང་ཏང་वैसे as a human being हम सबके अंदर एक एक्टर तो होता ही है ལེ། ཁོ་རང་བཞིན་ཡང་ནོག། ང་ཏང་ཨིན་ན་ཟིག་གལ་ཏེ་ཞིག་ཨེག་ཛམ་པལ་ཅིག་སལ་ན། ང་ཏང་ཆུན་ནེ་ཨ་བ་མེ་དུན་ལ་ཟུན་བཏང་ཟ་ནེ་ལེ། མི་ཞིག་གི་ནམ་ཟུན་བཏང་ན། वो बेसिकली एक्ट ही कर रहा होता है མ་ན། ང་ཏང་ཆུན་ཞིག་ཡོད་ཟ་ནེ་གལ་ཏེ་ཨ་བ་མེ་ཀ་ནེ་ཨ་བ་ལེ་ན་ང་ཏང་ཕ་མ་གུན་ནེ་ཀ་ནེ་པོ་ཀེཊ་མ་ནི་ཞིག་ཀོ་ཤིས་ཡོད་ན། तो हम एक्ट तो हमेशा करते हैं ना। और མ་ནེ་ཨི་ཟུག་ཞིག་མི་མ་ནེ་མེད་འགྲོ་ས་མ་ར་ངས་གདེང་ཚུགས་པ་ཡ་ལེ། ད་ནོ་རང་ཞུ་ན་ང་ཞུ་ན་སུ་ཞིག་མོལ་ན་ལེ། ཀི་ང་ཏང་ ཁང་པའི་བཱཐ་རུམ་མི་མི་རར་རི་མདུན་ལ་ཡ་ནང་ངི་མི་རར་གྱི་མདུན་ལ་འདུག་སེ་ང་ཏང་ཡང་ཚེ་མ་ན་ལེ་ཨེག་ཊིང་ཅིག་ཙ་པིག་མ་ཅོ་འགྲོ། ཏེ་ཤོག་སབ་མེ་འོ་ད་ལེ། ཏེ་ཏེ་འུག་ཤི་ཡ་ཀ་མོ་གོ་ལེ་ན་པོ་ཆུན་ནེ་ཕར་ལ་བ་ཤེས་ཁན་སོང་པ་སང་ཀ་མོ་གོ་ལེ་ཅོས་ཟེར་པ་སང་ཅོས་སྟངས་སྤིན་ལེ། ཏེ་སྟིང་ནེ་ཞག་མ་ཅིག་གི་སྟིང་ནེ་ཁོ་ནེ་ཡོངས་ཏེ་ཨི་ཀ་ནང་ཇེ་ཁྱེར་ཏེ་ང་ལྟན་ཟེར་ལེ་ཀི་ཨེ་ཌིཊ་ཝེ་ཌིཊ་ཅོས་སེ་ལྟན་ཀི་ཡང་ཚེ་མ་ན་པི་ཏིང་རྒྱབ་ནེ་ལུ་ཌུ་ལིན་ནང་དོན་པེ་ཀ་ཉེ་ཅོ་པན་མོ། ཏེ་ནེ་ཁྱེད་དྲག་པོ་ཅོ་རུག་ཅོ་ད་ཟེར་པ་སང་མུ་ཅི་བི་ཤོག་ཐལ་ལེ། ཏེ་ཏེ་འུག་ཤི་ཀ་ནེ་ཨེག་ཊིང་ཡེ་ཏེ་དོར་བོ་ཤུར་སོང་ང་ལེ། སྟིང་ནེ་ལུ་ཁོ་ནེ་གསུམ་བཞི་ཞིག་ཅོས་ལུ་གཉིས་ཤིག་གི་ན་གསུམ་ཞིག་ཅོས་ཚར་ཏེ་ཏེ་ནེ་ལེ། ཏེ་སྟིང་ནེ་ཁོ་ནེ་ཌི་སའིཌ་ཅོས་ཀི་ལུ་བོ་ཅོས་སེ་ད་ཅང་ཕན་ཐོགས་ཤོང་ཅི་མ་ཏེ་སང་ང་ཏང་ཨི་ལུ་བོ་ང་ཏང་པིག་ཅར་ཞིག་ཅོ་ཨིན་ཏེ་ལེ། ཏོ་ལ་དྭགས་སང་མ་ནེ་ཡ་ལེ་ང་ཏང་ཕི་མ་པྲའུཌ་སྤེ་ར་ནོག་སམ་རག་གི་ཇམ་མུ་ཀ་ཤི་མིར་ཏེ་སང་ང་ཏང་ཇམ་མུ་ཀ་ཤི་མིར་རེ་ན་ཇམ་མུ་ཀ་ཤི་མིར་རེ་ཕརསྟ་ཀོ་མར་ཤལ་མུ་བི་ལ་དྭགས་ཁྱོང་ནེ་བ་ན་ཡ་ད་ལེ། མ་ཡང་ཅི་མ་ན་ལེ་ཡེ་ཧིས་ཊི་རི་ཧེ་ཏེ་བོ་ཕི་ང་ཏང་ལ་དྭགས་པ་ཚང་མ་མ་པྲའུཌ་འོང་གོས་ཡ་ལེ། ཏེ་ནེ་ག་ན་པེ་ལེ་བ་ན་ཐ་ཡ་ལེ། दो या तीन गाना पहले बना था, फिर उस गाने के ऊपर स्टोरी बना था ཡ་ལེ། ཏེ་ནེ་ས་མཚམས་ང་ཏང་ཕརསྟ་ལ་དྭགས་ཀྱི་ཀོ་མར་ཤལ་མུ་བི་ཨིན་ཀྱག་ལེ། ཏེ་ནང་ངས་དིང་ཚུགས་པ་ཙམ་ཞིག་མུ་བི་ཅོས་ཏེ་ན་ང་ཚང་མ་སང་པྲའུཌ་ས་མཚམས་པེ་ཨིན་ནོག་ལེ། ཅི་ཟེར་ན་ཅི་སོང་99ནེ་ན་ང་ཏང་ཀར་གིལ་ཝར་སོང་ཏེ་ནོག་ལེ། ང་ཏང་ཚང་མ་རྒྱུས་སེ་ནོག་གི་ང་ཏང་སྤ་བོ་ལ་དྭགས་སྐོར་པ་གུན་ནེ་བཞག་སྟེ་ཨས་ལི་ཕྱག་ལས་ནང་བ་དུར་རི་ལས་པོ་ཚང་མ་ང་ཏང་ལ་དྭགས་སྐོར་རེ་མཛད་ཀྱག་ལེ། ཁོ་ན་ཏེ་ཙམ་ཞིག་ཀྲེ་ཌིཊ་མ་ནེ་མ་ཐོབ་ཡ་ལེ། ཏེ་ནེ་ས་སྤོ་ལེ་གང་འདུག་ཀའོ་རའི་ཊར་བཞུགས་སེ་པིན་ཁོ་ནེ་ཁོ་ན་ཏེ་ཟུག་འདོད་པ་འདུག་པིན་ཡ་ལེ་ཀི་ང་ཏང་ལ་དྭགས་སྐོར་རེ་མི་གུན་ན་ཏེ་ཀྲེ་ཌིཊ་པོ་མ་ཐོབ་ཏེ་ཀ་ང་ཏེ་པིག་ཅར་པོ་ཅོ་ཨིན་ཟེར་ཏེ་ལེ། तो उस इमोशन से लद्दाख का पहला फिल्म बॉर्न हुआ ལེ། ཏེ་ཕི་ཡ་ས་མཚམས་སྐལ་ཏེ་ཉེ་རང་གཟིགས་སོད་ན་ས་མཚམས་སི་ནང་ང་ཡ་བཞི་ལྔ་ཞིག་ཁ་ད་ཏེ་ལེ། ང་ཏང་མ་སྤ་བོ་ཀར་ནལ་སོ་ནམ་ཝང་ཅུག་བཞུགས་སེ་ནོག་ལེ། तो उनके कैरेक्टर से मेरा कैरेक्टर इंस्पायर्ड था ཡ་ལེ། ཏེ་ནེ་ཙམ་ཞིག་ཏེ་ཟ་ནེ་པ་ཏ་སོང་ཀི་ཁོ་ནེ་ཨི་ཟུག་ཨི་ཟུག་ཞིག་མཛད་ཀྱག་ཨི་ཟུག་ཞིག་ཁོ་ཏེ་འུ་ཤེ་བ་བོ་ཞིག་ནང་ཁ་ཀྱག་ཁོ་མ་ནེ་ཊྲག་སི་ཊིབ་ཅིག་ག་ཁྲིལ་ཏེ་སོང་ཀྱག་ཀ་ཀ་ནེ་ཁོ་ནེ་ཨེགས་པེཀ་མ་ཅོས་ཀྱག་ཨེ་ནི་མི་གུན་ནེ། ཏེ་ཚང་མ་ང་ཡི་ཙམ་ཟུག་ཉན་ན་ཏེ་ཀ་ནེ་ཀོ་པི་ཅོ་ཅེས་སི་ཀོ་ཤིཤ་ཅོས་པིན་ཡ་ལེ། तो ས་མཚམས་जो था ཅ་ལག་གཉིས་སི་ཕི་ཡ बहुत इम्पोर्टेंट। एक तो कि जम्मू कश्मीर और लद्दाख का first commercial movie था और सेकेंडली कि ལ་དྭགས་སྐོར་རེ་བྲེབ་རི་ནང་ཁོ་ནེ་ཙམ་ཞིག་སེ་ཀྲི་ཕའིས་ཅོས་ཏེ་བོ་ང་ཏང་ཧའི་ལའིཊ་ཅོ་ཅེས་ཀོ་ཤིཤ་ཅོས་ཀྱག་ལེ། མ་जिस भी लेवल पे था ཏེ་ལེ། पर अपने टाइम के हिसाब से वो वे ahead of time था ལེ། ཏེ་ནེ་ཀ་ནེ་ཤུ་རུ་སོང་ང་། उसके बाद तो फिर सारा कमर्शियल था ལེ། ཏེ་ན་ལབ་སི་ཊོ་རི་ཡོང་ཅི་མ་ན་ཡ་བུ་ཚ་ཕྱུག་པོ་ཡ་བུ་མོ་ཕྱུག་པོ་བུ་ཚ་ངལ་བ་ཅན་ཡ་བུ་མོ་ངལ་བ་ཅན་མི་འགྲིག་ཅེས་ཤིག་ཏེ་ན་ལབ་སི་ཊོ་རི་था ལེ། उसके बाद तो सारा मसाला वाला था। पर एक्सपीरियंस མ་དྲག་པོ་ལུས་ཡ། मतलब བདེན་པ་མོལ་ན་सोसाइटी में एक थोड़ा बहुत पहचान भी मिला है ལེ། མི་གུན་ནེ་ཙ་པིག་རྩི་བ་བཞེངས་སལ། ཙ་མ་ན་ལེ་ཙ་པིག་མི་གུན་ནེ་ཡོངས་ཏེ་ཊི་ཅརས་ཀྱི་ནོ་ནོ་ལས་བདེ་མོ་ཅོས་ཏོག་ཟེར་པ་སང་थोड़ा रिकॉग्निशन भी मिला है ལེ། ཏེ་ཕི་ཡང་ཚང་མ་ཐུགས་རྗེ་ཆེ། དེ་རིང་ཚུགས་པའང उन सब के लिए I am very thankful ལེ། ཤེས་ཀ་ལེ་ཀ་ལེ། ཏེ་ནེ་ཀ་ཟུག་ཤེས་ཏེ་ནེ་ང་ཏང་ཨི་གློག་བརྙན་ནི་ཨི་ཟུག་པེ་ན་ལེབ་ཏེ་བེ་ད་ང་ཏང་རུམ་ས་ལ་རྒྱབ་ལོགས་ཀྱི་རུམ་སོང་མ་ལེ་མོ་རང་ད་དེ་རིང་ཚག་པ་སོང་རྒྱུས་མེད་འགྲོ་ལ་ལེ། ད་དེ་རིང་རྒྱུས་སྐྱོད་ཏེ་མ་ཚད་ཀ་ལེ་དག་ས་ཚག་པ་ཙམ་ཞིག་ཕྱག་ལས་མཛད་དེ་བོ་བདེན་པའི་རང་བསྟོད་འོས་པ་ཏེ་བོ་མ་ནེ་ངའི་ཡང་ཨིན་ན་ང་ཞ་ཚང་མའི་ཚབ་ཞུས་ཏེ་ཞུས་ཏང་ཏེ་བོ་མ་ནེ་ཐུགས་རྗེ་ཆེ་ཡང་ཞུས་ན་ལ་ལེ། ད་ཏེ་བོ་མ་ནེ་སེམས་ཡང་སང་མཉམ་པོ་མཉམ་པོ་ང་ཏང་ད་སྤྱི་ཚོགས་སི་ནང་གོ་ཞུ་ལོན་ཅང་མ་དྲག་པོ་ཞུ་སོང་ཏང་འོ་ལེ། ཀ་ས་ཀ་ཚང་རྡོ་རྗེ་ལེ། ཏེ་ནེ་དྲི་བ་གཉིས་པ་ཞུས་ཏང་ནོག་ལེ། ཏེ་ནེ་ད་འགྲུལ་ལིན་ཡོད་ཀྱག་གློག་བརྙན་གུན་ནི་ནང་མ་ནེ་ཕྱག་ལས་གང་ཤན་མཛད་ཀྱག་འོང་ལེ། ཏེ་ནེ་ཏེ་སྟིང་ནེ་ད་ང་ཏང་མཚམས་བོར་དགོས་ཤེས་པོ་ཧ་ལ་བར་ཆད་ཀྱག་པ་ཏེ་བར་ཆད་ཏེ་ཏེའོ་རྒྱུ་མཚན་པོ་ཀ་ཟུག་ཞིག་ལེ་ཏེའོ་ང་ཏང་ཅིག་མོལ་ན་འོང་ལེ། བདེན་པའི་ནང་མོལ་ན་མོལ་ལེ། ཚང་མའི་སང་ད་མ་མི་འོས་པའི་སྤེ་ར་ཞིག་ནང་མ་སེཌ་ནིང་ཨིན་ནོག་སམ་པ་རག་གི་རུང་ཚེ་མ་ན་ཨི་ཟུག་གོལ་ཌན་པི་རི་ཡོཌ་ཅིག་འགྲུལ་ལིན་ཡོད་པིན་ལེ། ནམ་ང་ཏང་ཟླ་རེ་རེ་ན་མིའུ་ཟིག་ཨལ་བམ་གསུམ་ཞིག་འགྲུལ་བ་པིན། ཟླ་གཉིས་པ་ལ་མུ་བི་ཅིག་ཅིག་རི་ལིས་ཆ་པིན་ལེ། ཏེ་ཡང་ང་ཏང་ལགས་སེ་ཧི་སབ་བི་ཀ་མ་དྲག་པོ་མུ་བི་འགྲུལ་བ་པིན་ལེ། མ་ལབ་ཀེམ་ར་ཝརཀ་རྒྱལ་ལ་པིན། ཊེཀ་ནི་ཀལ་ལི་ཅ་ལོ་ཏེ་ན་ང་ཏང་མ་རྒྱལ་ལ་མེད་ན་པར་ང་ཏང་སབ་ཇེཀྚ་ནང་མ་ནེ་ཨེགས་པི་རི་ཡེནས་མ་ནེ་མེད་ཁན་ཨེག་ཊར་གུན་ནེ་ཨ་ཟུག་ཡོད་པིན་ལེ། ཏེ་ནེ་ལུ་ནང་མིའུ་ཟིག་གུན་མ་རྒྱས་པ་ཡོད་པིན་ལེ། མ་གོལ་ཌན་པི་རི་ཡོཌ་འགྲུལ་ལེ་སྐྱིལ་ཡོད་པིན། ཏེ་བོ་ང་ཏང་ད་ལ་དྭགས་ཀྱི་ཕིལམ་ཨིན་ཌས་ཊྲི་ཌི་ཀ་ལའིན་བོ་ཟེར་ན་ཡ་ལེ། མ་ཨ་ཅཱ་ནག་སོང་ཡ་ལེ། ཨེབ་རབ་སོང་། और ये ངའི་བིའུ་ན་ཡ་ལེ། क्योंकि उस वक्त मैं एक्टिवली इन्वॉल्व था ལེ། ཨིན་ཊ་རེས་ཊིང་ཅིག་ཡང་ཡོད་དེ་ལེ། ཅི་ཟེར་ན་ངས་མི་མ་མང་ཁ་ཅིག་མ་མང་པོ་ན་ཁ་ཅིག་ན་པོ་སི་ཊོ་རི་ཤེར་རང་ཅོས་མིན་ཡ་ལེ། ངས་ལྟ་ཟེར་ག་ནས་རི་ཟན་གཉིས་སེ་བྱས་ཏེ་ཡོད་ལ་དྭགས་སི་ཨིན་ཌ་སི་ཊི་བོ་ཁ་ཐུམ་སོང་ཡ་ལེ། ཕརསྟ་རི་ཟན་བོ་ཡོད་པིན་ཡ་ལེ་ཀི་ང་ལ་དྭགས་སི་ན་པིག་ཅར་ཅོ་མཁན་ནང་ཨེག་ཊིང་ཅོ་མཁན་ནང་གླུ་འབྲི་མཁན་ནང་ཚང་མ་ཡ་ལེ། དེ་མི་མང་ཟུག་འཇུག་སྲིད་པིན་ཀ་གུ་ན་ཨི་ལས་པིན་ན་ཨིན་ཊ་རེསྟ་ཡོད་ལེ། པེ་ནེ་ཨར་ལྟ་སེ་ཅོ་མེད་པིན་ཨིན་ཊ་རེསྟ་ཡོད་པིན་ཀི་ཡང་ཅོ་ན་པིག་ཅར་ཅོ་ཡིན་མིའུ་ཟིག་ཨལ་བམ་ཅོ་ཡིན་གླུ་ཅོ་ཡིན་ཟེར་ན་ཡ་ལེ། སྟིང་ནེ་ང་ཏང་བདེན་པའི་ན་དེ་ད་སོ་དེ་སྤེ་ར་ནོག་སམ་རག་གི་ཙམ་ཞིག་ང་ཏང་ཨིན་ཝེསྟ་མེནྟ་ཅོ་པིན་ཨུས་དེ་བས་སུམ་ལྡབ་བཞི་ལྡབ་པེ་ནེ་ཡོང་ཅེས་ཞུ་སོང་ང་ལེ། ང་ཏང་ལ་དྭགས་སི་མི་མང་གུན་མ་ནེ་ཕེ་མི་ལི་ཕེ་མི་ལི་ཁྲིད་དེ་པིག་ཅར་གཟིགས་ས་སྐྱོད་ད་པིན་ཡ་ལེ། ང་ཏང་ཨོ་ཌི་ཊོ་རི་ཡམ་ཧོལ་ལ་ན་ཇབ་ཀི་ང་ཏང་ཨིན་ཕྲ་སི་ཊྲག་ཅར་དེ་ཟུག་ཞིག་རྒྱལ་ལེགས་མེད་པིན། དེ་ནེ་ཕེ་མི་ལི་པིན་ཁ་ཅིག་གི་ཐེངས་གསུམ་གསུམ་བཞི་བཞི་པིག་ཅར་བོ་ལྟ་པིན་ཡ་ལེ། དེར་བརྟེན་ནེ་ཅི་སོང་ལེ་ཇབ་ཀོ་མར་ཤལ་ལི་པེ་ནེ་ཡོང་ང་མཐོང་ཟ་ནེ་དེར་བརྟེན་ནེ་ཡོང་ཅི་མ་ན་ལེ་ཨིན་ཊ་རེསྟ་མེད་མཁན་གུན་ཡང་པེ་ནེ་ཨར་ལྟས་ཏེ་ཨ་ཟུག་པོ་པིག་ཅར་ཅོ་ཅེས་ཤུ་རུ་ཅོས་སེ་ལེ། དེ་བོའི་རི་ཟལ་པོ་ཡོད་སོང་ཀི་ཡོང་ཅི་མ་ན་ལེ་ཁ་རབ་སི་ཀྲིབ་མེད། དེ་ནང་ཨེག་ཊིང་ཡང་མེད་པ་སང་དེ་ནེ་སུ་ཐོབ་ན་ཁྱོངས་ཏེ་ཙམ་སོད་ཉན་ནང་ལོ་བ་ཇེཊ་ཀ་ཅོ་ཅེས་སོང་པ་སང་ཨེག་ཇོ་སི་ཊེན་ཌར་ཐ་ཡ་ལེ། བོ་གིར་ཡ་ལེ་སོང་ཡ་ལེ། དེར་བརྟེན་ནེ་ཅི་སོང་དེ་ནེ་ཨོ་ཌི་ཡེནས་དེ་བས་ཇ་སི་ཅི་ཕ་རག་སོང་ཡ་ལེ། གོ་མ་གོ་མ་པིག་ཅར་ཅོ་མཁན་ཅའེ་ལ་དྭགས་བི་ཞན་གུ་རུབ་ཨིན་འགྲོ། ཅའེ་ཆོས་པ་ཀྲི་ཡེ་ཤན་ནི་ཀ་མུ་ཊུབ་ལེ་ཨིན་འགྲོ། དེ་ན་ཙོགས་ལ་ཀ་ལ་ཟླ་བ་ལེ་ཨིན་འགྲོ། དེ་ན་ཙོགས་ལ་ང་ཏང་ཟི་མིའུ་ཟིག་སེན་ཊར་ཟེར་དུ་ཁོང་ནེ་མུ་བི་ཟ་ད་པིན། ཁོང་ཚང་མ་ཨིན་ཊ་རེསྟ་ཡོད་པ་སང་ཁོང་ན་ཙ་པིག་ཞིག་ནོ་ལེཇ་ཡང་ཡོད་པ་སང་མུ་བི་སི་ཊེན་ཌར་པོ་མ་རྒྱལ་ལ་པིན་ཡ་ལེ། དེ་ནེ་ཨ་ཅ་ནག་ཚང་མས་པིག་ཅར་ཅོ་ཅེས་ཤུ་རུ་ཅོས་པ་སང་མུ་བི་ཀ་སི་ཊེན་ཌར་གིར་གི་ཡ་ལེ། ཨབ་ཨོ་ཌི་ཡེནས་ཀོ་ཀ་इस स्टैंडर्ड का आदत हो गया था ཡ་ལེ། उसके बाद इस स्टैंडर्ड पे मूवी बनने लगा। དེ་ནེ་ང་ཏང་ལ་དྭགས་སི་ཨོ་ཌི་ཡེནས་ཐེངས་གཅིག་སོང་པིག་ཅར་མ་ནེ་ཅང་བཏང་ཏིང་མེད་མཁན་སོང་ཁོང་ཧཱཕ་ཊའིམ་ཀ་བིང་ཏེ་སོང་སེ་ཀེནཌ་ཊའིམ་སོང་ཡང་པ་ཏ་མེད་མཁན་པིག་ཅར་ཅིག་ཅོས་པ་སང་ उसके बाद ऑडियंस ने भी जाना बंद कर दिया ལེ། उसके बाद अगर དེ་བོའི་སྟིང་ནེ་ང་ཏང་གཟིགས་ན་བདེན་པའི་ན་གལ་ཏེ་ཅིག་ཅིག་གི་པིག་ཅར་བདེ་མོ་ཅོ་ནང་ཡ་ལེ། ད་སྐྱང་དེ་ན་མི་མང་སེ་དི་མ་ཨ་ཟུག་པེ་ན་ཨི་ཡོང་ཏེ་སོང་ཀི་ད་མ་ནེ་པ་ཏ་མེད་མཁན་ནི་པིག་ཅར་སྐྱང་ཆོ་རུག་ཆོ་ན་ཊའིམ་ནང་པེ་ནེ་ཝེསྟ་ཅོ་ཟུག་ཟུག་པ་སང་ཨོ་ཌི་ཡེནས་ने जाना बंद कर दिया ལེ། དེ་ནེ་དེ་བས་ཇ་སྟེ་ཕརསྟ་ཌིཀ་ལའིན་ उसके वजह से हुआ ལེ། སེ་ཀེནཌ་བོ་མ་ཨིན་ཊ་རེསྟ་ཊིང་ཡོད་ནོག་ལེ། ཀ་ཟུག་ཞིག་ང་ཏང་ཕིལམ་ཨིན་ཌས་ཊྲི་ཟེར་ན་ཡ་མིའུ་ཟིག་ཨིན་ཌས་ཊྲི་ཟེར་ན་ཀ་ཟུག་ཞིག་ all over the world ཡོད་ལེ། उसका सबसे बड़ा जो इविल है वो ང་ཏང་པའི་རེ་སི་ནོག་ལེ། ལ་དྭགས་ལ་ཅི་སྐྱོད་ལེ། ད་དེ་ན་མུ་བི་བན་ཅིག་ཏུས་ཨིན་པིན། ང་ཏང་ཨིན་ཌི་ཡ་ན་སི་མཱརཊ་ཕོན་ཡོང་ཅི་མ་ན་ལེ། སི་མཱརཊ་ཕོན་ཨིན་ཊྲོ་ཌིའུས་སོང་། स्मार्टफोन जहाँ आपके पास कैमरा है और आप कैमरा से कुछ भी रिकॉर्ड कर सकते हो। ཡ་དེ་ན་ཅི་ཏོང་ཞིག་ང་ཏང་དེ་ཟ་ནེ་ང་ཏང་མའི་ཀྲོ་ SD ཟེར་ཏོང་ཅེ་ལེ། དེ་བོ་བཏང་སྟེ་ནང་དེ་བས་ན་ཕི་ར་ཨ་བས་འདུག་སེ་आप गाना देख सकते थे, एक दूसरे के साथ शेयर कर सकते थे। དེ་ནེ་སི་མཱརཊ་ཕོན་ལ་དྭགས་ལ་ཡོང་སེ་ལེ། སི་མཱརཊ་ཕོན་བོ་ཡོང་སེ་སྟིང་ནེ་ཅི་སོང་ནོག་མོ། སི་མཱརཊ་ཕོན་རེ་རི་པེར་ཤོབ་བི་ལེ། ཡོང་ཅི་མ་ན་ང་ཏང་སི་མཱརཊ་ཕོན་ཅིག་ག་ནོག་པ་ལེ། རི་པེར་ཅོ་ཅེས་སང་། དེ་ཟ་ནེ་ཊྲེནཌ་ཨི་ཟུག་ཤོད་པིན་ཡ་ནོག་མོ། མའི་ཀྲོ་ SD ན་ང་མ་རྒྱལ་ལ་ཅོས་སེ་ 2 GB 3 GB མའི་ཀྲོ་ SD མན་དེ་ཟ་ནེ་ཡོང་ཅེས་མ་ན་ལེ། འོ་དེ་ཤོབ་གུན་ནེ་ཅི་ཆད་པིན་ཡ་ལེ། མའི་ཀྲོ་ SD བོ་བཏང་སྤ། वो लोग कुछ पैसा लेते थे। དེ་ནེ་དེ་མའི་ཀྲོ་ SD ན་མིའུ་ཟིག་བི་ཌི་ཡོ་ནང་གླུ་ནང་དེ་ཟུག་གི་ཟུག་བཀང་སེ་བཏང་པིན་ཡ་ལེ། फिर धीरे धीरे ཅི་སོང་། ལ་དྭགས་སི་པིག་ཅར་བོ་ཅིག་རི་ལིས་ཆ་ན་ལེ། कुछ लोग क्या करते थे, पूरा मूवी को ना रिकॉर्ड कर लेते थे फोन में। उसके बाद ना པེ་ནེ་ནན་ཏེ་वो मूवी को एक दूसरे के फोन में शेयर करते थे। དེ་ནེ་ एक बार མུ་བི་གཅིག་ན་པོ་སོང་མུ་བི་གཉིས་ན་པོ་སོང་ཕིར་ཅི་སོང་ལེ་ཕོན་ནེ་ན་ང་ཏང་པིག་ཅར་བོ་མཐོང་ཆད་པིན་ཡ་ལེ། མི་གུན་ནེ་ད་པིག་ཅར་བོ་གཟིགས་ཏེ་ནོག་ཡ་ལེ། ཁོ་ན་སྐྱིད་པོ་ཨོས་ཏེ་ནོག། པར་ཀ་གུན་ནེ་པེ་ནེ་ཨིན་ཝེསྟ་ཅོས་ཏེ་པིག་ཅར་བོ་སྒྲུབ་པ་པིན། उनको पैसा नहीं आता था ལེ། དེ་ནེ་འོ་དེ་སི་མཱརཊ་ཕོན་ནེ་ཨིན་ཊྲོ་ཌིའུས་ཆ་ཅེས་པོ་ནང་འོ་ཙོགས་ང་ཏང་ཧ་ཊི་བེ་ཀན་གུན་ནེ་རྒྱབ་ནེ་ལ་དྭགས་སི་པུ་ར་མུ་བི་ཨིན་ཌས་ཊྲི་བོ་ཀོ་ལེབས་སོང་ལེ། तो ये प्राइमरी दो रीज़न था। ཅི་ཡ་ཟེར་ཀ་བི་ཅེས་ཏེ་ང་ཏང་ལ་དྭགས་ཨིན་ཌས་ཊྲི་བོ་མུ་བི་ཨིན་ཌས་ཊྲི་པུ་ར་ཁ་ཐུམ་སོང་ལེ། མ་ན་वो गोल्डन पीरियड था ལེ་हमारा। ཤེས་ག་ལེ། དེ་ནེ་ག་ལེ་དག་ས་ད་རེས་ང་ལ་ག་ལེ་ཁྲོས་ཐུག་རག་པ་ནོག་ལེ། དག་ས་ཉེ་རང་ཨེམ་བིས་ནེས་ཁ་ཅིག་ན་ཆག་ལ་ཛད་དང་། ཤོད་པ་སང་ད་དེ་ཟ་ནེ་ག་ལེ་ང་ཏང་ཕིལམ་གུན་ནེ་ནང་གོ་ཆག་ལ་ཛད་ཀྱག་འོང་ལེ། ད་དག་ས་མ་ནེ་པད་སོ་སོ་ཞིག་ང་ཏང་ལས་ཀ་ཅིག་ན་ཆག་ལ་ཛད་དང་འོང་ལེ། ད་ཨི་གཉིས་ཀའི་ནང་གོ་ཆག་ལ་ཛད་ད་ཅིག་དེ་ནེ་ཉེ་རང་རང་ཡལ་ད་ནེ་ཁ་དེ་ནེ་ཉམས་མྱོང་སྤོ་ནང་དེ་ནེ་ཚོར་བ་བོ་ཀོ་ཞིག་རག་ལེ། ད་ཨི་གཉིས་ཀ་ལུར་ཏང་ཨ་ན། As an artist ནོག་ལེ་ཡ། ཀ་ཟུག་ཞིག་ཡོང་ཅི་མ་ན་ང་ཏང་རང་མན་ཁན་བོའང་ ཨིན་ཁན་ཅོས་ཏེ་ང་ཏི་ཀེམ་རའི་ཀ་པི་ལེ་ཅོ་ནོག་པ་ལེ། ཇེ་སེ་ཡང་ཀེ་རེག་ཊར་ཅིག་ང་ཏི་པི་ལེ་ཅོ་ནོག་ཀ་ང་ཏང་མན། ང་ཏང་དེ་ཨ་ཟུག་ཞུ་བ་མི་རུ་ལེ། ཨར་ཊིསྟ་ཐང་ཅིག་སྐྱེ་ཡ་སྐྱེ་དེ་སྟིང་ནེ་ཁོ་ཁོང་ཚོ་མ་ན་རུམ་ཁང་ན་ལེབ་ལེབ་ཚུགས་པ་ཁོ་ཨར་ཊིསྟ་ག་ལུས་ས་ནོག་ཟེར་མི་རུ་ནོག། ཏོ་ཨར་ཊིསྟ་པོ་ཧ་མེ་ཤ་ལུས་ཏེ་ནོག་ནོག་ཡ། དག་སང་ཡོད་ཁོང་ཚོ་མ་ན་དག་སང་པར་ཡ་ལྟ་ཟ་ནེ་ས་མ་རག་གི་ཁོང་ཚོ་མ་ན་ཡང་ཅོན་ས་མ་རག་ཡ་པར། ཁོང་ཚོ་མ་ན་ང་ཏང་མི་ཚེ་ན་ལའིཕ་སི་སྟེ་ཇེས་ཨིན་ནོག་པ་ནོག། དེ་ཟ་ནེ་སིལ་ཏེ་ནོག། ཨ་བ་ལེ་ཨ་མ་ལེ་ཁར་ཅི་ཀ་དུག་པ་སང་ཊའིམ་མང་ཏེ་ནོག་ཅོས་ཏེ་ནོག། དེ་ནེ་ལའིཕ་སི་ལེ་ཊར་སྟེ་ཇེས་སི་ཀ་ལེབ་པ་སང་དེ་སྟིང་ནེ་ཁོང་ཚོ་མ་ན་ལེ་ད་པིག་ཨེཇ་ནང་ཉམ་པོ་ང་ཏང་ཕའི་ནན་ཤལ་རི་སི་པོན་སི་བི་ལི་ཊིས་རང་ཡོད་དེ་ནོག། དེ་ནེ་དེ་སྟིང་ནེ་ཤ་དི་ཡང་སོང་། དེ་ནེ་ཕྲུ་གུ་ཞིག་ཡང་ཨ་ཟུག་སོང་། དེ་སྟིང་ནེ་བིས་ནེས་པེ་ཀ་མ་དེན་ཏང་ས་ལེ་ཁྱུང་ཅི་ཟེར་ན་བུ་ཚ་ཞིག་ཕི་ཡ་ཁ་སྐར་ཕའི་ནན་ཤལ་ཨིན་ཌི་པེན་ཌེནཊ་ཆ་ཅེས་ནང་དེ་ནེ་རང་ངི་ཕེ་མི་ལི་བོ་ས་པོརޓ་ཅོ་ཅེས་པོ་ཤེད་ཚང་མ་སང་ཁག་ཅན་ཅིག་ཨིན་ནོག་སམ་མ། ཡ་ད་མ་ནེ་པུ་ར་སེག་རི་ཕའིས་ཅོས་སེ་དུག་གོས་ལེ། ཡ་ཕེ་མི་ལི་ཡ་ས་པོརޓ་ཅོ་གོས། དེ་ནེ་ང་ཏང་ལ་དྭགས་སི་ཆུན་སོ་སའི་ཊི་ཅིག་ན་ཅིག་ཅིག་ཡོང་ང་ནོག་པ་ལེ་ཀི་ང་ཏང་པེ་ཤན་བོ་ཕོ་ལོ་ཅོ་ཉན་ནོག་ལེ། པར་པེ་ཤན་བོ་ཕོ་ལོ་ཅོ་ཅེས་པི་ཡ་བོཧོད་ཀུཆ་པེ་ཨབ་ཀོ་ཀོམ་པོརོ་མའིས་བྷི་ཀར་ན་པར་ཏ་ཧེ་ལེ། མི་མ་མང་པོ་ཞིག་ན་དེ་ཧིམ་མད་པོ་ཡོད་དེ་ནོག་ཡ་ལེ་ཀི་རང་མ་ཏལབ་པུ་ར་སིང་གལ་ཕོ་ཀས་ཏང་སེ་ང་ཏང་པེ་ཤན་བོ་ཅི་ཡོད་དེ་ཕོ་ལོ་ཅོ་ནོག་ཡ་ལེ། ཨོར་ཀུཆ་ལོགོ་མེ་བོ་ཧིམ་མད་ནཧིང་ཧོ་ཏ་ལེ། ང་ཡུ་ཨེག་སེབ་ཅོ་ལ་མ་ནེ་ཐེ་ལ་མེ་རག་ཡ་ལེ་ཀི་མེ་རེ་མེ་བོ་ཧིམ་མད་ནཧིང་ཐ་ཡ་ལེ། ཏོ་ཨིས་ལིཡེ་མེ་ནེ་ཨབ་ནེ་པེ་ཤན་ཀོ་ཆོ་ཌ་ཡོང་ཅི་མ་ན་ང་ཏང་འཁོར་བ་བེ་ན་སོང་སྟེ་དེ་ན་ཡོང་ཅི་མ་ན་བིས་ནེས་པེ་ཀ་མ་ཨ་ཟུག་ཅོས་ལེ། པར་ཐེངཀ་ཕུ་ལི་བིས་ནེས་སི་ནང་མ་སག་སེས་ཕུལ་ལུས་ཏེ་ལེ་དག་ས་ཚུགས་པ་དཀོན་མཆོག་བཀའ་དྲིན་ལ་ལེ། དེ་ནེ་ད་ཉིས་ཀའི་ཌིཕ་རེནས་པོ་ཞུ་ན། As a father, as a son, ཡོང་ཅི་མ་ན་ལེ་ཡང་དེ་ན་སོ་སའི་ཊི་མི་ཞིག་ཡ་ཟེར་སུ་ཀ་མ་སེ་ཊིས་ཕའིཌ་རག། དེ་ནེ་རང་ན་རང་གང་ཚ་པེ་ཞིག་པྲའུཌ་རང་རག་ལེ། པར་ཡོང་ཅི་མ་ན་ལེ་ཨར་ཊིས་ཊིག་ཡོང་ཅི་མ་ན་ཀྲི་ཨེ་ཊིབ་ཐ་རསཊ་ཡོང་ཅི་མ་ན་ལེ་བོ་ཨ་བྷི་བྷི་ཧེ་ལེ། ཝ་ཧཱ་ཨུས་ཏེ་ཕྲོནཊ་པེ་ཀ་མ་ཨན་སེ་ཊིས་ཕའིཌ་རག་ལེ། ད་རུང་ས་མ་རག་གི་ཡོང་ཅི་མ་ན་ཅི་ཏོང་ཞིག་ཅོ་ཨིན་ས་མ་རག། ད་ཡོང་ཅི་མ་ན་ཏེ་ཨ་ཟུག་ཅོ་ཨིན་མ་ས་མ་རག་ལེ། ཀྱུང་ཀི་ཨབ་ཝེ་རི་ཕྲེངཀ་ལི་པོ་སི་བལ་བྷི་ནཧིང་ཧེ་ཀི་ད་མེ་ཇ་ཀེ་ཀི་སི་རོ་མེན་ཊིག་ཕིལམ་ཀ་ཧི་རོ་ཀ་པཱརཊ་ཀ་རུ་ཡ་ལེ། པར་ཡུ་བདེན་པ་ས་མ་རག་གི་ཀ་བྷི་ཡོང་ཅི་མ་ན་ལེ་མ་སབ་ཇེཀ་རྒྱལ་ལ་ཞིག་ཐོབ་ན་ཏེ་བོའི་ཀ་ཅོ་ཨིན་ས་མ་རག་ལེ། ལོ་ཁ་ཅིག་ང་ལ་ཀལ་ཟླ་བ་ལེ་ང་སི་ཀྲིབ་ཅིག་སལ་ཚེ་ལེ་ཝེཀ་ཨབ་ཟེར་ཁན་ཅིག། ཝེཀ་ཨབ་ཟེར་ཏེ་བོ་ཌོ་ཀུ་མེན་ཊ་རི་ཐ་ལེ་ཤོརཊ་ཕིལམ་ཐ་ཇིས་མེ་ཀོའི་ཌའི་ལོག་ནཧིང་ཐ་ལེ། ཏེ་བོའི་ཀ་ཨ་ཟུག་ཞིག་ཡོད་པིན་ཡ་ལེ་ཀི་ཕི་མེལ་ཕེ་ཊི་སའིཌ་ཀ་ལེ་ལ་དྭགས་སི་སོ་སའི་ཊི་ན་ཀའོ་ཀི་ང་ཏི་རུ་ཨུལ་ཊ་ནོག་ལེ། ཏེ་ངའི་ཏེ་བོ་སྟན་ཅེས་ཀོ་ཤིས་ཅོས་པིན་ཀི་ལ་དྭགས་ཨིན་ཌི་ཡ་ཙོགས་སི་ཀན་ཊྲི་བེ་ན་ཀ་བེ་ན་ཕི་མེལ་ཕེ་ཊི་སའིཌ་ཡོང་ཅི་མ་ན་ལེ་ཅང་ཁོ་གོ་ན་བུ་མོ་ཕྲུ་གུ་ཞིག་སད་ཏང་ཅེས་པོ་མ་པྲོབ་ལེམ་ཆེན་མོ་ཞིག་ནོག་ལེ། ཨི་ཝིལ་ཆེན་མོ་ཞིག། ཏེ་ང་ཏང་ལ་དྭགས་སི་སོ་ཏེ་ཅན་ནེ་ཏེ་སྤེ་ར་ནོག་ཀི་ང་ཏང་ལ་དྭགས་སི་ན་བུ་མོ་ཞིག་འབྱོར་ན་ཏེ་བོ་མ་སེ་ལེ་བྲེཊ་ཅོ་ནོག་ག་ལེ། ཏེ་བོ་ཨེ་ཛ་ཨ་སེ་ཊ་ཡར་ཙོགས་ཤིག་གི་ཀ་ངའི་འོ་ཏེ་ཅོས་པིན་ཡ་ལེ། ཏོ་ཏེ་བོ་ང་མ་ལྡེ་མོ་ཚོར་ཡ་ལེ། བོ་མེ་ལེ་ཅེ་ལེན་ཇིང་བི་ཐ། ངས་དེ་རིང་ཚུགས་པ་ཙམ་ཞིག་ལས་ཅོས་སབ་སེ་ང་རང་ཕི་ཚང་མ་སང་ཁག་པོ་ཀེ་རེག་ཊར་བུན་པིན་ཡ་ལེ། ཏེ་ནང་དེ་རིང་ཚུགས་པ་ངས་ཡོད་ས་མ་རག་ག་ལེ། ཨུས་ཀེ་རེག་ཊར་ཀ་ཀལ་ཟླ་བ་ལེ་ངས་ཀ་བ་རོ་ས་ཅོས་སེ་ང་ཙམ་ཞིག་སལ་ཚར་ལེ། མེ་ཨུས་ཀེ་རེག་ཊར་ཀ་ཇསཊ་ཡོང་ཅི་མ་ན་ཨེ་ཛ་ཨ་ཨར་ཊིསཊ་ཡ་ལེ་ཤ་ཡད་མ་ཏལབ་30% ཅིག་ཙོགས་ཤིག་མ་ནེ་མེ་ཨུས་ཀོ་ཇསޓི་ཕའི་ནི་ཀར་པ་ཡ་ལེ། ཏེ་བོ་རི་གྲེཊ་རག་ལེ། བ་ཀི་ཙམ་ཞིག་མ་ས་ལ་ཕིལམ་ཅོས་ཏེ་གུན་ནི་ཀ་ཅང་ཏེ་ཞིག་རི་གྲེཊ་རང་མི་རག་ལེ། ཤེས་ག་ལེ། ཏེ་ནེ་ཀ་ཅང་ནོར་ཞུ་ལེ། ཏེ་ནེ་དང་ཀ་ལེ་ཤོད་ད་ཅིག་ཤོད་ད་ཟིན་ཅིག་ང་ཏང་སི་ཊོ་རི་ཀ་ཏང་སྟེ་ཏེ་ནོང་ལེ་མི་མང་སི་ཊི་བི་ཕི་ཡ། ཏེ་ནེ་མི་མང་སི་ཊི་བི་མ་མང་པོ་ཞིག་ལེ་དུག་གོང་ཏེ་ནང་ནེ་ད་ལྔ་ཙམ་ཅིག་ཀ་ལེ་འདུག་ན་བོར་ནོང་ལེ། ཏེ་ནེ་ཚང་མའི་སང་སྔོན་ལ་དྲི་བ་བོ་དུག་ལེ་བསྟན་འཛིན་མི་འགྱུར་ཡ་ལེ། ཨོ་ལེ། ཁོང་ཀ་ཚེ་དབང་ལེ་ཉེ་རང་ཡིན་ཏེ་ནེ་ཉེ་རང་ལ་དྭགས་སི་ན་ཏེ་ནེ་ཕའི་ནེསཊ་ཕུཊ་བོལ་ལར་ཅིག་ཡང་བཞུགས་ཏེ་ནོག་ཞུ་དུག་གོང་ལེ། ཨོ་ལེ། ཀ་བོའི་ཞག་སྟེ་ང་ཏང་ལ་དྭགས་སི་ན་དག་ས་ཕུཊ་བོལ་བོ་ཕྲུ་གུ་གུན་ནི་ནང་ཀོ་གཞོན་ནུ་གུན་ནི་ནང་ཀོ་མ་དར་ཁྱབ་ཆ་ཅེས་པའི་རྒྱུ་མཚན་ཅིག་ཉེ་རང་ཡིན་འགྲོ་ཞུ་དུག་གོང་ལེ། ཏེ་སོང་པ་སང་ཁོང་ངི་ཀོ་ཤན་བོ་ཏེ་ཉེ་རང་ཡུ་ནའི་ཊེཌ་སྤི་ཏུག་སྟིང་བོ་ནི་ཏེ་ནེ་ལ་དྭགས་སི་ན་ཕུཊ་བོལ་ཀ་ལབ་ཀ་བོ་ཉེ་རང་ཕེ་ཝ་རིཊ་ཨིན་ཞུ་དུག་ལེ། ཨི་བོ་ནོ་ལེ་ཡ། ཅིག་ཅིག་ད་ཅི་ཟེར་ན་ཀ་ཟུག་ཞིག་ང་ལ་ཞུས་ན་སྤི་ཏུག་ནེ་སྤི་ཏུག་པེ་གིན་པན་ཇེ་ཞུས་སྤི་ཏུག་གི་ན་ཡ་ལེ། བ་ཀི་ཡུལ་ཚང་མའི་ན་ཡོང་ཅི་མ་ན་ཀིར་ཀེཊ་རང་རྩེ་ཅིན་ཕུཊ་བོལ་རྩེ་ཅིན་ཝོ་ལི་བོལ་རྩེ་ཅིན་ཅི་ཚང་མ་རྩེ་ཅིན་ཡ། སྤི་ཏུག་ག་ཕུཊ་བོལ་མ་ན་རྩེ་ཅིན་མ་ནེ་ལེ། སྤི་ཏུག་ག་ཕུཊ་བོལ་མ་ཆེན་མོ་ཅིན་ཡ་ལེ། སྤི་ཏུག་གི་པོ་ལོ་གོན་ནེ་ཀ་ཕུཊ་བོལ་ལེ་མེ་ཆོ་ཟེར་ནེ་ཡུལ་ཁ་ལི་ཆ་ཅིན་ནེ། སན་ཌེ་མེ་ཟུག་ཟེར་ན་སན་ཌེ་ང་ཏང་མང་ཆེ་བོ་ཞིང་ལས་སི་ཅོ་ནོག་པོ་ལེ། ཁམས་པའི་ཨ་མ་པ་ཏ་ཀྱག་ལེ་ཁྱེད་དེ་རིང་སྤི་ཏུག་གི་སན་ཌེ་པོ་ལོ་གོ་ནི་ཀ་མེ་ཟུག་ཟེར་ན། ཁམས་པའི་ཨ་བ་བུ་ཚ་ཚང་མ་ཞིང་ལས་སི་ཀ་ཡོང་མ་ནོག་ཟེར་ཏེ་པ་ཏ་ཀྱག་ལེ། ཅེ་སྤི་ཏུག་ན་ཨི་ཙམ་ཀྲེ་ཛ་སོང་ཙོག། དེ་ཆུང་ནི་ཕར་ལ་ང་ཡང་སྤི་ཏུག་གི་པ་སོང་པ་སང་ཕུཊ་བོལ་ཟེར། དེ་ཅི་ཟེར་ན་ང་རྒྱ་གར་ལ་ཆུང་ནི་ཕར་ལ་རྒྱ་གར་ལ་སི་ལིན་ཡོད་པ་སང་སྐུལ་གུན་ནི་ན་ཙ་པིག་ཤིག་བེ་སིག་ཀོ་ཆིང་མང་ཡོད་པིན་ཡ་ལེ། དེ་བས་ང་མ་ཧྲན་ཏེ་སྟིང་ནས་སོང་སྟེ་ཕན་ཐོགས་སོང་བས་ལེ། དེ་ཕི་ཡ་ཡུ་ནའི་ཊེཌ་སྤི་ཏུག་གི་ན་ཕུཊ་བོལ་ཟེར་ཡ་ལེ། ཡུ་ནའི་ཊེཌ་སྤི་ཏུག་ད་མོ་ཅི་མ་ན་ལེ་དེ་ག་ཟུག་ཞིག་ཨེག་ཊིང་ཙོགས་ལ་ཡུ་ནའི་ཊེཌ་སྤི་ཏུག मेरा एक पार्ट है ले, जो मुझसे कभी अलग नहीं होगा ले। ཅེས་ང་ཚོ་ན་ལེ་ as a growing up ང་ཚོ་ན་ཡུ་ནའི་ཊེཌ་སྤི་ཏུག་ཟེར་ན་མ་ནེ་ངས་ང་ལྟ་མཁན་ལྟ་ལག་ནོག་པ་ལེ་ཡུལ་པའི་ཇན་དང་ཟེར་ན། དེ་ནས་ཡུ་ནའི་ཊེཌ་སྤི་ཏུག་པུ་དེ་གལ་ཏེ་གཟིགས་ན་ཡ་ལེ་ང་ཨིང་ལིཤ་པྲི་མིར་ལིག་གི་ཀླབ་ཅིག་ནོག་ཨར་སེ་ནལ་ལེ། मैं आर्सेनल का die hard fan हूँ यार। दक्संग मैं बहुत कम टीवी देखता हूँ यार। मैं टीवी पे सिर्फ आर्सेनल का मैच देखता हूँ और मैं कुछ नहीं देखता। འོ་ལེ། ཀ་ཟ་ལེ། དེ་ནས་དྲི་བ་གཉིས་པ་དང་དྲི་བ་དང་མི་ཞུ་ཡ་ལེ་ཁོང་ཡིན་རི་ཀུ་ཨེསཊ་ཞིག་འདུག་ཞུ་བེག་འདུག་འོང་ལེ། དེའོ་ I'm not alone ཟེར་མཁན་ཨའི་ཌི་ནང་སྟན་ནོར་ཁོང་གཉིས་ཀྱི་ཙོགས་འདུག་ཡ་ལེ། ད་ཁོང་ཡིན་ཞུ་བ་དེའོ་འདུག་གི་ག་ལེ་ཉེ་རང་ཡིན་ང་ཏང་ཡིན་ཕིལམ་བརྩེ་སེམས་ཨིན་འགྲོ་ཡ་སྐྱིད་ཚུང་སྡུག་གསུམ་ཅིག་ཡིན་ན་ཉེ་རང་ཡིན་ཌའི་ལོག་ཅིག་མོལ་ལ་མཛད་ད་ཞུས་ཏེ་ནེ། ངས་ང་མང་པོ་ཌའི་ལོག་ཅིག་ཏེ་ཏུ་མི་རག་ནོག་ལེ། ང་པར་ཊི་ཀུ་ལར་ཌའི་ལོག་ཅིག་ཅིག་ཏུ་རག་ཡ་ལེ། ཅི་ཟེར་ན་ཏེ་ཌའི་ལོག་གི་རྒྱབ་ཀ་ནེ་སི་ཊོ་རི་ཡང་ཆུང་ཅིག་ནོག་ལེ། ཡེ་སྐྱིད་ཚུང་སྡུག་གསུམ་པིག་ཅར་ཌའི་ལོག་ཨིན་པིན་ཡ་ལེ། ད་ཡུ་ལཱསྚ་སིན་བོ་ཨིན་པིན་ཡ་ལེ། ཀ་ཀ་མ་ལབ་ཧི་རོ་པ་ཏ་ཆ་ཀི་ཁོ་བུ་མོ་ཡོད་པིན་ཡ་ལེ། ཁོ་མ་ལབ་ཌོ་ཊར་ཅིག་འདུག་པར་བུ་མོ་ཅིག་འདུག་པར་ཁོ་པ་ཏ་མེད་པིན། ཏེ་ནེ་ཀའོ་ཧི་རོ་ཨིན་ཡོད་པིན་ན་ལེ། ད་ཁོའི་ཀེ་རེག་ཊར་བེ་ཨ་ཟུག་པིན་ན་ཡུ་ཡོད་ཀི་ཁོའི་ང་དོ་ཁ་བཏང་ཟེར་ཏེ། ཏེ་ན་ཏུས་ཅིག་ཅིག་པེ་ཀ་ཁོ་ཡུ་ཨང་པ་ཏ་ཆ་ཀི་ཁོའི་ན་མ་བེ་ཁོ་ཨ་ཅིག་ན་དོ་ཁ་མ་བཏང་ཟེར་ཏེ་ནེ་ཁོ་བུ་མོ་ཞིག་ཡོད་ཟེར་ཏེ། ཏེ་ནེ་ལཱསྚ་ཀ་ཁོའི་བུ་མོ་བོ་ཁོ་རང་བུ་མོ་ཆུང་བོ་ཁུར་ཏེ་ནང་ཨ་མ་ཟེར་ཏེ་ལེ། ང་ཏེ་ཌའི་ལོག་མ་ཞེ་ད་མ་ག་ལེ། ཅི་ཟེར་ན་ཏེ་ཌའི་ལོག་པོ་ང་ཨིན་ན་ཟུ་ཡི་ཏེ་ཌའི་ལོག་པོ་སིན་ན་མེད་པིན་ཡ་ལེ། ཏེ་སིན་བོ་ལཱསྚ་ཀ་ཤུཊ་ཅོ་ཟ་ནེ་ང་ཡ་ཤ་ཡད་སི་ཀྲིན་ནི་ཀ་ང་ཡ་མི་འགའ་སུམ་མ་ནེ་མེད་པིན་ཡ་ལེ། ང་བུ་མོ་ནང་ཨ་མ་ཨ་ནེ་ལེ་ཀའོ་ངའི་ཨ་མ་ལེ་ཀེ་རེག་ཊར་བོ་པི་ལེ་ཅོ་པིན་ཡ་ལེ། ཏེ་བོ་པི་ལེ་ཅོ་ཅེས་སུ་པིན་ཏེ་ཟ་ནེ་ཏེ་ཌའི་ལོག་པོ་ཨེག་ཅུ་ཨལ་མེད་པིན་ཡ་ལེ། པར་ཏེ་ཊའིམ་ཀ་མ་ལབ་ཏེ་པར་རེ་ཅི་ཆ་རུ་ག་ལེ། ཏེ་ཟ་མི་རོ་ལེ་ཀུཆ་ཅལ་ཅི་ཏོང་ཞིག་ཅོ་ཟ་ནེ་ཡ་ལེ། सब कुछ ཨི་ཟུག་ཞིག་ཆ་རུ་ག་ལེ་कि वो ना एक रियलिटी की तरह फील होना शुरू हो जाता है। སོ་ལེ། ཏེ་ཙོགས་མ་ཧོལ་ཅིག་གྲུབ་ཡ་ལེ། ཏེ་ནེ་གང་དུ་ལེ་ཀ་སི་ཀྲིབ་ཡོད་དེ་གང་དུ་ལེ་ཏེ་ནོ་ཅབ་ཅོ་ནང་གང་དུ་ལེ་མོལ་ལ་རག་པིན་གི་ཁོང་ཚོ་མ་ན་ཡུ་སིན་བོ་མ་ཨ་ཟུག་སོང་སྟེ་འདུག་ག་ལ། ད་ཨི་བོ་ན་ཙ་པིག་ཨིམ་པྲོ་ཝའིས་ཅོ་གོ་ཤེས་ཟུག་གང་དུ་ལེ་ང་མ་ཞེ་ད་མ་གང་དུ་ལེ་ 5 མི་ནཊ་ནེ་ལེ། གང་དུ་ལེ་ཌའི་ལོག་ दो या तीन लाइन का था ཡ་ལེ། གང་དུ་ལེ་པུ་ར་ཏེ་ཌའི་ལོག་པོ་ཀ་ཏེ་ནེ་ཀ་ཐེན་ཏེ་གང་དུ་ལེ་ཡང་གོ་མ་ནེ་ 5 མི་ནཊ་ནེ་ཌའི་ལོག་པོ་ང་བཏང་ཟེར་ལེ། दो तीन 5 मिनट में ངས་ཏེ་ཌའི་ལོག་པོ་ཡ་ཅོས་ཟེར་ན་ངས་ཟེར་པིན་ཡ་ལེ། ཨོར་ངས་ཙམ་ཞིག་མུ་བི་ཅོས་ཡ་སྐྱིད་ཚུང་སྡུག་གསུམ་ཀ་ངོ་རང་ཟེར་ཀ་ཟེར་མི་མང་སང་ཟེར་ཀི་མ་ one of the finest movie था। उस फाइनेस्ट मूवी का क्लाइमैक्स का सबसे अच्छा सीन था ལེ། ཏེ་བས་ཏེ་ཌའི་ལོག་པོ་པིན་ནོག་ལེ། ད་རིང་མོ་ཞིག་ག་ད་ར། ཌའི་ལོག་པོ་ཨི་ཟུག་ཤིག་ཟེར་ཁན་ཅིག་ཏུ་ན། མ་ཏན་ཏན་ཅིག་ཏུ་མི་རག་ལེ། ཨི་ཟུག་ཤིག་པིན། ང་ཅི་སོང་སྟེ་ནོག་ཨ་མ། ཨ་བ་ཆུང་དུས་ལ་ཨ་བ་གྲོངས་ཏེ་ལྟོ་ཚེ་ཡ་གྱུར། ཏོག་ཞིག་མ་ལྡང་སྨད་མ་ན་ཁོའི་ཁ་ནེ་རྒྱ་མ་ཞིག་མ་འོངས། ང་རང་རང་ཕྲུག་ཡོད་དེ་ནང་དེ་རིང་ཚུགས་པ་པ་ཏ་མ་ཆ་ལུས། ང་ཤོ་དང་ཨ་མ་ང་ཨི་ཟུག་བསོད་བདེ་མེད་ཁན་ཅིག་ཅི་ཡ་ནོག་ཨ་མ། ཨ་མ་རང་ང་ཤོ་དང་ང་ཨི་ཟུག་བསོད་བདེ་མེད་ཁན་ཅིག་ཅི་ཡ་ནོག། तो ये वो फाइनेस्ट था यार। वो तीन चार लाइन में पूरे मूवी का सिनॉप्सिस था ले वो। ཁྱོ་ཚང་མའི་སང་ཕེ་ཝ་རིཊ་པོ་ལེ། ཐུགས་རྗེ་ཆེ་ག་ལེ། མ་ནེ་ཏེ་ན་སྐྱིད་ཚུང་སྡུག་གསུམ་ད་ག་ན་ཙོགས་ཙོགས་ནི། ཀ་ས་ག་ལེ་ཏེ་ནེ་དྲི་བ་ཏེ་སྟིང་ནེ་དྲི་བ་འདུག་ལེ། ང་ཏང་ཡོན་ཏན་ཕུན་ཚོགས་ཡོང་ལེ། འོ་ལེ། ད་ཁོང་ངི་དྲི་བ་འོ་ཏེ་འདུག་གི་བོ་ལི་ཝུཌ་ནང་ནེ་ཉེ་རང་ཕེ་ཝ་རིཊ་ཨེག་ཊར་བོ་སུ་ཨིན་ཞུས་ཏེ་ལེ། ཨིན་ན་ཟི་མ་སུ་པར་ཕི་ཤལ་ས་མེན་ནོག་ལེ། པར་ངའི་བོ་ལི་ཝུཌ་ཕེ་ཝ་རིཊ་ཨེག་ཊར་སལ་མཱན་ཁཱན་ཨིན་ནོག་ལེ། और उसका एक रीज़न ཨིན་ནོག་ལེ། ཡོང་ཚུལ་ན་ལེ་ང་ཏང་ཏེ་एडोलेसेंस में भी है ना, फिर हम टीनेज में जाते हैं, तो टीनेज में से जब हम थोड़ा सा अडल्टहुड की तरफ बढ़ते हैं ना ले, ཏེ་ཟ་ནེ་ང་ཏང་ཨི་མོ་ཤན་གུན་མ་ཧའི་ཡོང་ནོག་པ་ལེ། ཨོར་ངའེ་ཏེ་སྟེཇ་པེ་ཟ་ནེ་ཡ་ལེ། میں نے پیار کیا ریلیز سونگ تھا تینوں بولے۔ سننے میں بڑا سپرفیشل لگتا ہے، پر یہ فیکٹ ہے لے۔ تو میں اس کو، بات کو ڈینائی بھی نہیں کر سکتا، چھپا بھی نہیں سکتا لے۔ بولنے کے لیے میں کسی بھی کریکٹر آرٹسٹ کا نام لے سکتا ہوں لے۔ تو مطلب تھوڑا بڑا دکھانے کے لیے، پر وہ تے زن چھا چلا لے۔ تے نے میں نے پیار کیا یونگ سے لے۔ تو مطلب میں نے پیار کیا was one of the biggest hits in our cinema, Indian cinema نا۔ تے ཟ་ནེ་མ་ཧྲན་ཏེ་ཨིན་ཕུ་ལུ་ཨེནས་སོང་ཙོགས་ན། एक मेरे ख्याल से पहली बार था कि ཡོང་ཙོགས་མ་ན་བོ་ལི་ཝུཌ་ཧི་རོ་ཞིག་ཡོང་ཙོགས་མ་ན་एक well build up body में था। ཡོང་ཙོགས་མ་ན་that leather jacket with lot of stickers, ཏེ་ནེ་ཏེ་ཕྲེནཌ་སི་ཀེབ, then the dialogue, the song and everything. तो तब से सलमान खान का फैन हूँ मैं। बोले। कैसे करने? ཀ་ལེ་ཏེ་ནེ་མི་མང་སི་དྲི་བ་ཅིག་ཅིག་དུག་ལེ། ཡེ་ཤེས་ཆོས་ལྡན་ནོག་ལེ། ཏེ་ཁོང་ངི་ཇུ་ལེ་ཨ་ཇོ་ལེ་ཞུས་དུག། ཚང་མ་སང་སྔོན་ལ་ད་ང་ཉེ་རང་མ་ནེ་འཇིགས་ཤེས་ཕེན་ཨིན་ཞུས་དུག་ཡ་ལེ། ཏེ་ནེ་ཆུང་ནེ་ཕར་ལ་དག་སང་ཏེ་ནེ་ང་ཞི་སྐྱིད་སོང་དུག་སོང་ནང་སེ་སེམས་ཉེ་རང་ཨི་ཟུག་གོ་ང་ཏང་གློག་བརྙན་གུན་ལྟ་ཞུས་དུག་ལེ། ད་ཏེ་བའི་ནང་ཁོ་ཉེ་རང་ངི་མོ་ནོ་ལོག་ནང་ཏེ་ནེ་ཉེ་རང་ངི་རྣམ་འགྱུར་གུན་ད་མ་ནེ་འཇིགས་ཤེས་ལྡེ་མོ་དུག། ད་ཏེ་བོ་ཟེར་ཉན་ཅེས་མི་རག་ཞུས་དུག་ལེ། ཨ་སྐྱོད་པ་སང་ཏེ་ནེ་ཏེ་ན་བིའུ་ཊི་ཕུལ་སི་མའིལ་ནང་ཉམ་པོ་ཡང་ཧ་ལ་ལེ། ཨི་གྲེ་ཊ་པར་སོ་ནེ་ལི་ཊི་ནང་བིའུ་ཊི་ཕུལ་སི་མའིལ་ནང་ཉམ་པོ་ཡང་མུ་བི་མཛད་ཅེས་ཉེ་རང་ཅི་ཏོང་འཆར་གཞི་ཡོད་ད་ཞུས་ཏེ་དུག་ཡ་ལེ། ང་ཞ་ཏོང་ཅེས་ཐོབ་པ་ནོག་ཞུས་ཏེ་དུག་ཡ་ལེ། ཏེ་ནང་ཉམ་པོ་ཡང་དྲི་བ་དུག་ལེ། ཡང་ཏེ་ནེ་ཉེ་རང་ཨེ་ཛ་ཨ་ཨར་ཊིསྚ་ཞིག་གི་ཏེ་ནེ་ང་ཏང་ཡོང་ཅེས་ཤ་ནི་ང་ཏང་གཞོན་ནུ་ཨར་ཊིསྚ་གུན་ལ་ཉེ་རང་ཅི་མེ་སེཇ་ཞིག་ཡ་ཞུ་ལོན་ཅིག་ཨེ་ས་ལོན་ཞུས་དུག་ལེ། ཚང་མ་སང་ལ་ད་ནོ་མོ་ལེ་ནོ་མོ་ལེ་ནང་ཙམ་ཞིག་དྲི་བ་དྲི་ཡ་ཟ་དོ་ཏེ་ནང་དེ་རིང་ཚུགས་པ་ཡ་ལེ། ནམ་ནེ་ཕར་ལ་ངའི་གོ་མ་པིག་ཅར་ནང་གོ་མ་ཨལ་བམ་ཅོས་ཏེ་ནང་དེ་རིང་ཚུགས་པ་ཡ་ལེ། མ་མང་པོ་ཞིག་ཨི་ཟུག་ཞིག་སྐབས་ཤིག་ཡང་ཐོབ་ཀ་ཁ་ནེ་ཨ་ནེ་ལེ་ཨ་ཞང་ལེ་ནོ་མོ་ལེ་ཨ་ཅེ་ལེ་སུ་བཞུགས་སུ་ན་ཁོང་སྐྱོད་དེ་ནོ་ནོ་རང་ཏེ་པིག་ཅར་བོ་ང་ཡ་མང་པོ་ལྟས་པིན། ང་ཡ་མ་ལྡེ་མོ་ཚོར་རག་ནོ་ནོ་རང་ཟེར་ཏེ་མང་པོ་ཞིག་སྐྱོད་དེ་ཡང་མོལ་དུག་ག་ལེ། ཚང་མ་དེ་རིང་ཚུགས་པ་སུའི་མོལ་ཏོད་ན་སུའི་བསམ་ཏོད་ན་ཚང་མ་ཐུགས་རྗེ་ཆེ་ཞུ་ཡིན་ཡ་ལེ། ཨི་ཟུག་ཞིག་ཁོ་ནེ་ངའི་སྐོར་ལ་ཨི་ཟུག་བསམ་ཅེས་ཤིག་ངའི་ཀ་ཕྱག་ལས་ཤིག་མཛད་དེ་བ་ཁོ་ན་ལྡེ་མོ་ཚོར་ཅེས་ལ་མ་ནེ་ཐུགས་རྗེ་ཆེ་ཞུ་ཡིན་ཡ་ལེ། མི་ཚེ་ན་ཨི་ཚང་མ་པུ་ར་ཀར་ནེ་ཏེ་ནང་མ་ནེ་ཧ་མེ་ཤ་ཧམ་བལ་དུག་སྤིན་ཡ་ལེ། ཀ་བི་ཏེ་བོ་མ་ནེ་མ་ཡོང་ཙོགས་མ་ནེ་ང་ཏང་ཟེར་ཅེས་མ་ནེ་སར་པེ་ཀ་བི་ནི་ཅ་ཌ་ཡ་ལེ། ཧ་མེ་ཤ་ཧམ་བལ་དུག་སྤིན་ཏེ་ཕི་ཡ་ཚང་མ་ཐུགས་རྗེ་ཆེ་ཞུ་ཡིན་ཏེ་ཕི་ཡ་ལེ། ད་གོ་བ་ཅོ་ཅེས་སི་སྐབས་སུ་ཀའུ་ཞིག་ངེ་ལ་ཟེར་ས་ལ་ཨར་ཊིསྚ་རོམ་ཁང་ག་ལེབ་ཏེ་མ་ནེ་ཁོ་ཚར་ཅེས་མན་ཟེར་མི་རེ་ལེ། འདོད་པ་རག་ཡ་ལེ། ཡང་ཀ་བི་ཡང་སྐབས་ཤིག་ཐོབ་ན་ཡང་གོ་མ་ནེ་ཅོ་ཡིན་ཚང་མ་རག་ལེ། ཧོབ་ཕུ་ལི་དག་ས་མ་ཕའི་ནལ་ལའིཛ་ཞིག་མ་ཆའོ་ཏེ་ལེ་པར་པྲོ་ཇེཀ་ཅིག་ན་ལས་ཐོབ་ཅེས་སི་སྤེ་ར་ཞིག་ཡང་འགྲུལ་ལེ་ནོ་ཏེ་ལེ། ཏེ་བོ་ན་ཐོབ་ན་ནི་ཅོ་ཡིན་ཚང་ཏེ་ནོ་ལེ། पर अब मसाला मूवी में हीरो तो बन नहीं सकता है। ད་ཏེ་ཡོང་ཙོགས་མ་ནེ་ལེ་མེན་ཏོག་ཐམས་ཏེ་ལུ་ཏང་ཅེས་ཀ་ཏོ་ཊའིམ་ཅ་ལ་ག་ཡ་ལེ། और कभी ཀེ་རེག་ཊར་པླེ་ཅོ་ཅེས་ཤིག་མ་ནོ་ཚོ་ན་ཀེ་རེག་ཊར་ཨར་ཊིསྚ་ཏེ་རོལ་ཅིག་པླེ་ཅོ་ཅེས་སི་སྐབས་ཤིག་ཐོབ་ན་བདེན་པའི་ན་ཡང་གོ་མ་ནེ་ཐང་ཅིག་ཅོ་ཡིན་ཚང་མ་རག་ག། ཤེས་ཀ་ང་ཞ་མ་ནེ་ཧྲུག་ཏུ་དུག་ལེ་བདེན་པའི། ཅོ་ཡིན་ཚང་མ། ཏེ་ནེ་གལ་ཏེ་དེ་རིང་ཏུས་སེ་ཀ་མོལ་ལ་ནོ་མོ་ལེ། ང་ཏང་མ་མང་པོ་དག་ས་ཡུ་ཊུབ་ནང་ང་ཏང་སོ་ཤལ་མི་ཌི་ཡ་ང་ཏང་ཚང་མ་ཨེག་ཊིབ་ཨིན་ནོག་ག་ལེ། དག་ས་ང་ཏང་ཙམ་ཞིག་ཕྱག་ལས་མཛད་ཀ་ནོག་ད་ལེ། ང་ཏང་མིའུ་ཟིག་བི་ཌི་ཡོ་མཛད་ན་ཏེ་ནེ་མ་མང་པོ་ཞིག་ནོག། དག་ས་ཡང་གར་ཇེ་ནེ་རེ་ཤན་ཨིན་ན་ད་མ་ནེ་མ་ཧ་ལ་ཤེས་ཚུགས་ག་ལེ། པར་པར་ངའང་བསམ་མ་རག་ག་ལེ། ངའི་ཏུས་སེ་ཀ་གལ་ཏེ་ཨི་ཙམ་ཨི་ཙོགས་སེ་མིའུ་ཟིག་ནང་ཨི་ཟུག་སིང་གརས་ནང་ཨི་ཟུག་སི་ནེ་མ་ཊོ་གྲ་ཕར་ཀ་ཟུག་དག་ས་ཡོད་ད་ལེ། ངས་སི་པེ་ཤལ་ལི་མེན་ཤན་ཅོ་ཅེས་རག་མོ་ལེ། ང་ནོ་ནོ་ལེ་ན་པོ་མ་ནེ་དེང་ཚུགས་པ་ཐུག་མི་ཤེས་ས་ལེ། པར་མེ་ནེ་ནོ་ནོ་ཀ་ལས་ཕྱག་ལས་པོ་མང་པོ་རིན་ཆེན་སྤོན་ཟེར་ན་ང་ད་མ་མང་པོ་ཞིག་ཡོང་དུག་ག་ལེ། དག་ས་ང་ད་ཡང་གར་ཇེ་ནེ་རེ་ཤན་ཨིན་ན་ཏེ་ན་ཀེམ་ར་ཝརཀ་ནང་ཌའི་རེག་ཤན་ཁོ་ནེ་མཛད་དང་དུག་ག་ལེ། ང་ཁོ་ན་པོ་ཐུག་ཅེས་སི་མ་ནེ་སྐབས་མ་ཐོབ་པར་ཁོ་ནེ་ལས་པོ་ངས་མ་ཧྲན་ཏེ་ཨེ་པྲི་ཤི་ཨེཊ་ཅོ་ཏེ་ལེ། ཏེ་ན་ཙོགས་ལ་ང་ཏང་དང་དེ་རིང་ཡང་གར་ཇེ་ནེ་རེ་ཤན་ཨིན་ན་སིང་གརས་ཨིན་ནོག་ག་ལེ། ང་ཏང་ཕེ་སལ་ཨ་ཤུར་ཟེར་ན་ཏེ་ནེ་ཙང་ཀེ་ཀེ་ཊི་ཟེར་ན་ཏེ་ནེ་ང་ཏང་ཡང་དག་ས་ཡང་ནོ་ནོ་ཁ་ཅིག་ཡང་བཞུགས་སེ་དུག། ཏེ་ནེ་ནོ་མོ་ལེ་ཡང་དུག། ཁོང་ཚང་མིའུ་ཟིག་བི་ཌི་ཡོ་གུན་ལྟ་ན་དེ་རིང་མ་ཧ་ལ་ས་རག་ག་ལེ། ཁོང་ནི་མིའུ་ཟིག་བི་ཌི་ཡོ་ཀོ་ལི་ཊི་བོ་ནང་ཏེ་མེ་ན་སབ་ཇེཀ་བོ་ནང་ཏེ་ནེ་ཡོང་ཙོགས་མ་ན་ལེ་པུ་ར་ཊེག་ནི་ཀ་ལི་ཀ་ཟུག་ཤུཊ་ཅོས་ཏེ་དུག། མ་ཨེ་པྲི་ཤི་ཨེཊ་ཅོ་ཅེས་སི་སྤེ་ར་འདུག་ག་ལེ། ཏེ་ནེ་ཏེ་དག་ས་ད་ང་ཏང་ལ་མི་ཌི་ཡམ་མང་པོ་ཏེ་ནོག་ག་ལེ། ཀ་རུག་ཤི་ང་ཏང་དག་ས་ཡུ་ཊུབ་ཆེ་ནལ་ཅིག་ག་འདུག་སེ་ཁོ་ན་ལ་མི་ཌི་ཡམ་མང་པོ་ཏེ་ནོག་ག་ལེ། ངས་དེ་རིང་ཡང་ག་ཇེ་ནེ་རེ་ཤན་བོ་ཏེ་ན་ཞུ་ཅེས་རག་ག་ལེ། ཨི་མི་ཌི་ཡམ་བོ་སོ་ཤལ་མི་ཌི་ཡ་པི་ལེཊ་ཕོམ་བོ་ང་ཏང་ལས་ཙོག་པོ་ཞིག་ཕིང་ཡུས་ཅོ་ཉན་ཅོག་ལས་ཡ་ར་ཞིག་ཕིང་ཅོག་བསམ་ཚོད་ཉན་ན་ཨི་བོ་པོ་ཟི་ཊིབ་ལི་ཡུས་ཅོ་ཤེས་སུ་ག་ལེ། ད་དེ་རིང་ད་པི་ལེཊ་ཕོམ་བོ་ཏེ་ནོག་ལེ། हमारे पास तो वो नहीं था ལེ། ཏེ་ནེ་དག་ས་ང་ཏང་ཡང་ག་ཇེ་ནེ་རེ་ཤན་ཅོ་ཡང་འདུག་ཅོ་ཡིན་ནང་འདུག་ག་ལེ། ཏེ་ནེ་ང་ཏང་ཕྲུ་གུ་ནེ་དེ་རིང་མ་ང་ཏང་ཕྲུ་གུ་མ་ཀོན་ཕི་ཌེནཊ་འདུག་ལེ། ང་ལ་ཡ་ལེ་རྒྱལ་ལ་རྒྱལ་ལ་ཨར་ཊིསཊ་གུན་ནེ་ལེ་ཨེག་ཤན་ཟེར་ཏེ་ན་ཀེམ་ར་རི་ཀོར་ཌིང་ཅབ་ཆ་ཙ་ན་ལའིཊ་དམར་པོ་འབར་ཙ་ན་ཡ་ལེ་མ་ནེ་དར་ཏེ་ཉན་ཅེས་མ་ལེ། དེ་རིང་ཕྲུ་གུ་ནི་ཨི་ཟུག་ཀོན་ཕི་ཌེནཊ་འདུག་ལེ། མ་ནེ་ལེ་ངོ་མ་ག་ལེ། ངས་ཏེ་ན་ཞུ་ཏེ་ལེ་ཡང་ག་ཇེ་ནེ་རེ་ཤན་ན་ཀི་བདེན་པའི་ན་ཨི་པི་ལེཊ་ཕོམ་ནང་ཨོ་པོར་ཅུ་ནི་ཊིས་ཀ་ཁོ་ན་ཐོབ་པ་ཏེ་བོ་ཨེགས་པི་ལོར་ཅོ་གོ་ཤེས་ཏེ་འདུག་ཨེགས་པི་ལོར་ཡང་ཅོ་གོ་ཤེས་ཏེ་འདུག་ཨེགས་པི་ལོའིཊ་ཡང་ཅོ་གོ་ཤེས་ཏེ་འདུག་རང་ཡང་བེ་ནི་ཕིཊ་ཡ་ལེ། और उसी की वजह से ཏུ་ཞིག་ག་ངའི་མིའུ་ཟིག་བི་ཌི་ཡོ་ཅོས་ཏེ་ནང་ཡང་མི་གུན་ཨེན་ཊར་ཊེན་སོང་ཁྱེར་ག་ལེ། དེ་རིང་ཡང་ག་ཇེ་ནེ་རེ་ཤན་ཏེ་མིའུ་ཟིག་བི་ཌི་ཡོ་ཚང་མ་ཅོ་རུག་ཏེ་བར་ལྟས་ཏེ་ཧམ་ལོག་ཨེན་ཊར་ཊེན་ཧོ་ཏེ་ཡིན་ན་ཀོན་ཊི་ནིའུ་ལུས་ཤིག་ཚང་མ་ར་ག་ལེ། ག་ཤེད་ད། ཀ་ས་ཀ་ཚང་དོ་ཞུ་ལེ། ཏེ་ནེ་མི་མང་སི་དྲི་བ་ཐ་མ་བོ་འོང་ལེ། ཏེ་ནེ་དྲི་བ་ཐ་མ་འདུག་ལེ་དོན་གྲུབ་ནོར་བུ་ཅི་ད་འོང་ལེ། ཁོང་དྲི་བ་བོ་ད་རེས་ང་ཏང་ཨིན་ཊི་ཝི་ཁ་ཁྲོས་ཏེ་ཐུག་སོང་ལེ། ཁོང་ཨིན་ཏེ་བོ་ཞུས་ཏེ་འདུག་ང་ལ་ལ་དྭགས་སི་ན་ཏུ་ཞིག་ཡོད་པས་ནམ་ང་ཏང་ལ་བར་ལ་ཨིན་འགྲོ་ཡ་མ་ལ་དྭགས་སི་ང་ཏང་གློག་བརྙན་མ་མང་པོ་ཞིག་གཟིགས་ཤེས་ཐོབ་པ་ཏེ་ནོག་ལེ། ཨིན་ན་ཡང་ཏེ་ནེ་དུས་སྐབས་ཤིག་ཨིན་ན་ཏེ་བོ་མ་ནེ་སྟོང་སོང་ཞུས་ཏེ་འོང་ལེ། ད་ཏེ་སྟོང་ཀ་ཟུག་སོང་ཏེ་བོའི་སྐོར་ལ་ག་ལེ་ང་ལ་ཁྲོས་ཐུག་སོང་ལེ། ད་ཁོང་ཨིན་དྲི་བ་གཉིས་པ་འདུག་གི་ད་སྟོང་སྟེ་སྟིང་ནེ་ད་ཏེ་བོ་ང་ཏང་རི་ཝའིབ་ཡ་བསྐྱར་གསོ་བོ་ཀ་ཟུག་ཤེས་ཅོ་ཨིན་ཏེ་བོའི་སྐོར་ལ་ངེ་རང་ཅི་མོལ་ཨིན་ཞུས་ཏེ་འོང་ལེ། ཚང་མས་སོང་ང་ལ་ད་ནོར་དོན་གྲུབ་ཅིག་ད་ང་ཏང་ཚང་མ་རྒྱུས་སེ་ནོག་ག་ལེ། ཁོང་ངའི་ཀོན་སི་ཊུ་ཨེན་སི་ངའི་ཡུལ་ལི་ཀའུན་སི་ལར་ར་བཞུགས་སེ་ནེ་ལེ། ནོ་གལ་ཏེ་ཨི་བོའི་སྐོར་ལ་ངས་ཨན་སར་བཏང་ན་མ་ཀོ་ཨིན་སི་ཌེན་ཊ་ལི་གི་ནོ་ནོ་དོན་གྲུབ་བི་དྲི་བ་དྲི་ཡ་ཟ་ཏེ་འདུག་ག་ལེ། ཀ་བོ་ཞིག་ང་ལ་ཞུས་ཀི་ཀ་ཟུག་ཡེ་ང་ཏང་ཕི་ལིམ་ཨིན་ཌས་ཊྲི་བོ་ཚར་ར་ལེ། ཅོ་ད་འགྲིག་ཚར་ནོག་ད་ཀ་ཟུག་ཡེ་རི་ཝའིབ་ཅོ་གོ་ཤེས་འདུག་ཟེར་ན། ནོ་ནོ་དོན་གྲུབ་ལེ་ཁོ་རང་ཙོགས་ཡང་ཌའི་ན་མིག་ལི་ཌར་གུན་ང་ཏང་ལ་དྭགས་སི་དེ་རིང་ལི་ཌར་གུན་ན་ལེ་ཅའེ་ནོ་ནོ་དོན་གྲུབ་ཨིན་འགྲོ་ཅའེ་ཀ་པོ་ལི་ཊི་ཀལ་པར་ཊི་ནེ་ཨིན་འགྲོ་ཅའེ་ཀ་རི་ལི་ཇི་ཡས་བེག་གྲའུནཌ་ནེ་ཨིན་འགྲོ་ཅའེ་ཀ་སོ་ཤལ་བེག་གྲའུནཌ་ནེ་ཨིན་འགྲོ་ལེ་ཅའེ་ལེ་ནེ་ཨིན་འགྲོ་ཅའེ་ཀར་གིལ་ནེ་ཨིན་འགྲོ་ལེ། ཀ་བོ་ཞིག་ལ་ཉེ་རང་མ་དྲག་པོ་ཨེ་པི་སོཌ་ཅིག་འདུག་པིན་ལེ། ཡུ་སང་ང་ལ་ཀ་ཅོ་སཱབ་ཀར་གིལ་ནེ་ཁོང་བཞུགས་སེ་འདུག་པིན། མ་ཨིན་སི་པ་ཡ་རིང་ཨིན་ཊར་བིའུ་འདུག་ལེ། མེ་ངས་ཐེངས་གཉིས་གསུམ་ཅིག་ཁོང་ནེ་ཨིན་ཊར་བིའུ་ལྟས་པིན་ལེ། མ་བྲའིཊ་པར་སོ་ནེ་ལི་ཊི་འདུག་ལེ། ད་དེ་རིང་ཀ་ཅོ་སཱབ་ཙོགས་སེ་ཨར་ཊིསཊ་ང་ཏང་ལ་ཡོད་ཟ་ནེ་ལེ། ཏེ་ནང་ང་ཏང་ང་ལེ་ཙམ་ཞིག་ཨར་ཊིསཊ་ཡོད། ཀ་མོ་གོལ་ལེ་བཞུགས་སེ་འགྲོ། ཀ་ཨང་དུ་ལེ་བཞུགས་སེ་འགྲོ། ཀ་མི་པ་མོ་ཙལ་ལེ་བཞུགས་སེ་ནོག། ཏེ་ན་ཙོགས་ལ་ང་ཏང་མ་ལ་ཝིང་ལེ་ཀ་ཕུན་ཚོགས་ལ་དྭགས་ཤི་ཟེར་ཏེ་ཞུ་བ་ནོག། ང་ཏང་ལ་ཊེ་ལེནཊ་ནང་ཨེགས་པི་རི་ཡེནས་སི་ཀ་མི་མ་ནེ་མི་རུག་ཡ་ལེ། གལ་ཏེ་སིརཕ་ཕ་རག་པོ་ཅིག་འདུག། ཚང་མ་ཙ་པིག་ཞིག་ཨིན་ཕྲ་སི་ཊྲག་ཅར་རེ་ན་ང་ཏང་གོ་ཤེས་ཚུགས་ག་ལེ། ཀ་བོ་ན་ང་ཏང་ཨེཌ་མི་ནིས་ཊྲེ་ཤན་ནི་མ་ཧྲན་ཏེ་ཡ་ཏོ་གོ་ཤེས་ཚུགས་ག་ལེ། ད་ཨེཌ་མི་ནིས་ཊྲེ་ཤན་ཞུ་ན་ང་ཏང་ཀའུན་སིལ་ཞུ་ན་ང་ཏང་ལི་ཌར་ཚང་མའི་ཕྱོགས་ནེ་མ་སཔོར་ཊ་རྒྱལ་ལ་གོ་ཤེས་ཚུགས་ག་ལེ། ཏེ་ནེ་ངས་ཨི་བོའང་མེན་ཤན་ཅོ་ནོ་མོ་ལེ། ང་ཏང་དག་ས་སེ་ཀྲེ་ཊ་རི་མེ་ཌམ་པདྨ་ལེ་བཞུགས་སེ་ནོག། མེ་ཌམ་པདྨ་ལེ་ལཱསྚ་2 ཡར་སི་ནང་ལ་དྭགས་སི་ཕི་ལིམ་ཨིན་ཌས་ཊྲི་ནང་ལ་དྭགས་སི་ད་ནོ་ཚོ་མ་ན་ལེ་ཨེན་ཊར་ཊེན་ཨིན་ཌས་ཊྲི་བོ་ཕི་ཡ་མེ་ཌམ་ལེ་ཙམ་ཞིག་ཕྱག་ལས་མཛད་དེ་ཡོད་དེ་མ་ཨེ་པྲི་ཤི་ཨེ་ཊེཌ་འདུག་ག་ལེ། ཏེ་ན་ཙོགས་ལ་ཨིན་ན་ཙོགས་ལ་ལུས་སི་ལ་ཕྱག་ལས་གུན་འགྲུལ་ལིན་འདུག་ན་ཏེ་ནེ་ཀ་བོ་ཞིག་ང་ཏང་ལ་དག་ས་ང་ཏང་ཨ་ནེག་ཟེར་ཀ་ནེ་མུ་བི་ཡོང་སྐྱ། ཏེ་ན་ཀ་བསོད་ནམས་སྟོབས་རྒྱས་ལེ་ NSD pass out ཨིན་ནོག། མ་ནེ་ཝེལ་ནོན་ཨར་ཊིསྚ་ཨིན་ནོག་ལེ། ཏེ་ན་ཙོགས་ལ་ཀ་མི་ཕམ་མོ་ཙལ་ལེ་ནོག། ཏེ་ན་ཙོགས་ལ་ཨ་བ་དངོས་གྲུབ་རྣམ་རྒྱལ་ལེ་ནོག། ང་ཏང་ལ་ཊེ་ལེནཊ་ནང་ཨེགས་པི་རི་ཡེནས་པོ་ཡོད་དེ་ནོག་ག་ལེ། ཨབ་ཏོ་ཊེག་ནི་ཀལ་ལི་ང་ཏང་སའུནཌ་ཨིན་ནོག་ག་ལེ། སོང་ལེ། ཨི་ཚང་མ་གལ་ཏེ་དེ་རིང་དུས་སི་ཀ་ང་ཏང་ཨེགས་པི་ལོའིཊ་ཅོས་ཏེ་ཅོ་ན། ཏེ་ནང་ཙ་པིག་ཞིག་ཨེཌ་མི་ནིས་ཊྲེ་ཤན་ནང་ཀའུན་སིལ་ལི་ཕྱོགས་ནེ་ང་ཏང་སཔོར་ཊ་ཐོབ་ན་ཡ་ལེ། ང་ཏང་ཏེ་ཕི་ལིམ་ཨིན་ཌས་ཊྲི་ནང་ཡང་གོ་མ་ནེ་ཏེ་མུ་བི་རི་ལིས་ཆ་ཅེས་སི་ཀ་ང་ཏང་པ་ཀ་ཏེ་དུས་པོ་ཡང་གོ་མ་ནེ་ཤར་རོག་ཡ་ལེ། ཏེ་ནང་ང་ལེ་སང་མ་རྒྱལ་ལ་ལེ་ཝལ་ལི་ཀ་སྐྱོད་ཅེས་སུ་ག་ལེ། ཏེ་ནང་རེ་བ་རག་ལེ། ཏེ་ང་རང་འདོད་པ་རག་གི་ཡོང་ཆེ་མ་ན་ཡང་ཞག་ཅིག་ང་རང་ད་ངའང་ཕེ་མི་ལི་ཡོད་དེ་ནོག་ལེ། ཕྲུ་གུ་ཡོད་དེ་ནོག། ཁོང་རྣམ་པོ་སོང་སྟེ་ཐི་ཡེ་ཊར་ཅིག་ན་ད་དག་ས་ང་ཏང་སོང་སྟེ་ཕྲུ་གུ་རྣམ་པོ་ཨིང་ལིཤ་ནང་ཧིན་དི་མུ་བི་གུན་ལྟ་ནོག་ལེ། ཏེ་འདོད་པ་རག་གི་སོང་སྟེ་ནང་ཐི་ཡེ་ཊར་ཅིག་ཡ་ལ་དྭགས་སི་པིག་ཅར་སྟན་ཡ་ལེ། ཅིག་ཅིག་ཏེ་བོ་ནོག་པ་ནོག་ལེ། ང་ཏང་ལ་དྭགས་སི་པིག་ཅར་ཅིག་དག་ས་ང་ཏང་མང་ཆེ་ཕྲུ་གུ་རྒྱ་གར་ལ་སིལ་ཁན་ནོག་ལེ། ཏེ་ང་ཏང་ང་རང་ཙོགས་སེ་ནོག་ལེ། ང་རང་རྒྱ་གར་ར་སྐྱང་སིལ་པ་སང་ལ་དྭགས་སི་ལེང་ང་ཏང་ལ་ཆོས་ན་ང་ཏང་ལ་དྭགས་སི་ལེང་གུ་ཨེཇ་བེ་ཀ་མ་ཀ་མཱནཌ་རྒྱལ་ལ་མེད་དེ་ནོག་ལེ། ང་ཏང་པར་ལ་དྭགས་སི་མུ་བི་བོ་ལྟ་ན་ཡ་ལེ། མུ་བི་རེ་རེ་ལྟས་ཏེ་ང་ཏང་ཕྲུ་གུ་ཕི་ལོག་བིང་ཟ་ནེ། ཝརཌ་སོ་མ་གསུམ་བཞི་ད་མ་ནེ་ཤེས་ཡོད་པ་ལེ། ཇེ་སེ་སྐྱིད་ཚུམ་དུག་སུམ་ཨིན་ནོག་ལེ། ང་ཏང་ནོར་མལ་ལེང་གུ་ཨེཇ་མེ་ང་ཏི་མ་ནེ་ཡུས་མ་ཅོས་ཀྱག་ལེ། སུན་ཌལ་ཟེར་ཁན་ནི་ཝརཌ་ཅིག་ལུས་ན་ཡོད་དེ་ལེ། ང་ཏང་མ་ནེ་པ་ཏ་མེད་དེ་ནོག་ལེ། ཏེ་ན་ཙོགས་ལ་ཡོད་ས་མ་རག་ལེ། ཏེ་ནེ་ཤེས་རིག་ཐོག་ན་མ་ཁག་ཅན་ཅིག་ཨིན་ནོག་ས་མ་རག། ཏེ་ནེ་ཏེ་ཏུས་པོ་མགྱོགས་པ་ཤར་ཨིན་ཏེ་ན་རེ་བ་ཨིན་ལེ། ག་ས། འོ་ལེ། ས་ཏན་ཏན་ལ་ག་ཚེ་དབང་རྡོ་རྗེ་ལེ་ང་ཏང་རེ་བ་ཅོ་ནོག་ལེ། གཞུང་འབྲེལ་ཨིན་འགྲོ་ཅའི་ཏེ་ང་ཏང་སྲིད་དང་འབྲེལ་ཁན་ཁོང་ཚང་མས་ཨི་ཐོག་པེ་ཀ་ཏན་ཏན་ལ་ཐུགས་བསམ་སལ་ཏེ་ན་ཕྱག་ལས་མཛད་དེ་ཡང་ང་ཏང་མགྱོགས་སོ་ང་ཏང་ཚང་མ་མཉམ་པོ་སོང་སྟེ་ལ་དྭགས་སི་ནང་ང་ཏང་རང་གློག་བརྙན་གུན་ལྟ་ཅེས་སི་སྐབས་ཐོབ་ནོག་ལེ། ཏེ་ནེ་ཀ་ཚེ་དབང་རྡོ་རྗེ་ལེ་མི་མང་སི་དྲི་བ་གུན་ལ་ལན་སལ་ཅེས་ལ་ཐུགས་རྗེ་ཆེ་ལེ། ཐུགས་རྗེ་ཆེ། ཏེ་ནེ་ད་ང་ཞའི་སྒྲིག་རིམ་མེ་ཁག་བཞི་པ་བོ་ང་ཏང་ལ་དྭགས་སི་ཁ་དཔེ་ཡ་གཏམ་དཔེ་ཞུ་ནོག་ལེ། ཏེ་ང་ཞའི་སྐུ་མགྲོན་གུན་ལ་ང་ཙམ་ཅིག་དྲིས་ཏེ་ལེ། ད་ཏེ་བོ་ཀོག་ཤིག་ཨིན་དག་ཏེ་བོའི་དོན་དག་བོ་ངེ་རང་ལན་སལ་ཞུ་ཅེས་ཨིན་ལེ། ཏེ་ནེ་ཚང་མ་སང་སྔོན་ལ་ལེ་ད་ང་ཏང་སྤེ་ར་སྤེ་རའི་ཀ་བར་རེ་ཏེ་བོ་ཞུ་ནོག་ལེ། ཁོ་ད་ང་ཞའི་མགོའི་ཏི་བི་ནང་སྐེ་སྲུང་ང་ཨིན་ཞུས་ཏེ། ད་ཏེ་བོའི་དོན་དག་བོ་ཀ་ཟུག་ཞིག་ཨིན་དག་ལེ། མགོའི་ཏི་བི་ནང་སྐེ་སྲུང་ང་ལ། ག་ས། མ་ཏན་ཏན་ཅིག་མི་རག་ནོག་ལེ། མ་རབ་ཁག་ཅན་མི་ཞིག་ཙོགས་ཤིག་ཡ་ལེ། ཆ་ཟེར་ན་མགོའི་ཏི་བི་ད་ང་ཏང་ཟེར་ཅེས་མ་ན་ལེ་ཨི་ཛད་དེ་ཟེར་མི་རག་ལེ། སྐེ་སྲུང་ང་ད་ཁོ་སོ་ཏེ་ཅན་ནི་འདུག། བླ་མ་ཆེན་མོ་རིན་པོ་ཆེ་ཞིག་སལ་པ་ནི་ཕ་ལ་བྱིན་རླབས་ཙོགས་ཤིག་ནོག་ལེ། གལ་ཏེ་མི་ཞིག་ཏེ་ཙོགས་ཡོད་ཟེར་ན་ང་ཏང་མ་ཁག་ཅན་མི་ཞིག་ཡ་ལེ། ང་ཏང་ཡོང་ཆོག་ན་ང་ཏང་གྲོགས་ཤིག་མ་ཅིག་ཞུ་ན་ཡ་ང་ཏང་མཛའ་བོ་ངོ་ཤེས་ཤིག་ཞུ་ན་ཡ་ཁམས་པའི་ཨ་བ་ཕ་མ་ཞིག་ཞུ་ན་ཏེ་བོ་ཞིག་ཞུ་ན་ཙོགས་ཤིག། ཏེ་ན་ནོག་ག་ས་ལེ་མ་ཁག་ཅན་རིན་ཅན་ཨིན་ཅན་ནི་དོན་དག་བོ་ནོག་ལེ། ཏེ་ནེ་གཏམ་དཔེ་གཉིས་པ་འོང་ལེ། རྐང་མཐིལ་ཆད་ཆད་འགྲུལ་པིན་ཞུ་ཅེས་མ་ན་ལེ་ད། འོ་ཙོ་ཀོག་ཤིག་ཨིན་དག་ལེ། ཏེ་ད་ཧིན་དི་ན་ཏེ་ཨེ་ཌི་ར་གར་ར་གར་ཀེ་ཅ་ལེ་ཟེར་ཁན་ཙོགས་ཤིག་ཡ་ལེ། མ་ཧར་ཌ་ཝརཀ་ཅོས་པིན་མེ་འོ་ཙོ་ན་ཀ་གོལ་བོ་ཨ་ཅིབ་ཅོ་ལ་ཡ་ཨིམ་བོ་ཨ་ཅིབ་ཅོ་ལ་ཏེ་བོ་ཞིག། མ་བརྩོན་འགྲུས་མང་པོ་ཅོ། བརྩོན་འགྲུས་མང་པོ་ཅོ། ཏེ་ག་ས་ག་ལེ། ཏེ་ནེ་གཏམ་དཔེ་གསུམ་པ་འོང་ལེ། རྒྱལ་པོ་ཨ་ཟེར་ཉིན་འགྲོ་ན་ཇ་ཚིག་རི་འགྲོ་ལེ། ཡོག་ཏེ་མ་ན་ལེ་དབང་ཅན་མི་ཞིག་ཨིན་རང་ཆོ་ན། པ་ཝར་ན་ཡོད་ཁན་ནི་ཨོ་ཐོ་རི་ཊི་ན་ཡོད་ཁན་ནི་དབང་ཅན་མི་ཞིག་ཙོགས་ཤིག་སྐོར་ལ་ཆོ་ན་ཁོས་ཅི་ཟེར་དང་ན་ཆ་ཟེར་ན་ཁོ་དབང་ཅན་སོང་ཁོ་ལ་དབང་བོ་ཡོད་པ་སང་། ཁོས་ཅི་ཟེར་ན་ཏེ་བོ་ཆོ་ན་ལེ་ཏེ་བོ་བདེན་པ་ཨིན་ཁན་ཙོགས་ཤིག་མ་གལ་ཏེ་གཟིགས་སེ་ལྟ་ན་དེ་རིང་ང་ཏང་ལ་དྭགས་སི་པོ་ལི་ཊི་ཀལ་སི་ན་རི་ཡོ་ཙོགས་ཤིག་ཨིན་ད་ལེ། པོ་ལི་ཊི་ཀལ་ཟེར་ན་ཡ་ཨེཌ་མི་ནི་སི་ཊྲེ་ཊིབ་ཟེར་ན་ཡ་ཀའུ་ཞིག་ཞུ་ན་ཡ་ལེ། ཀི་ང་ཏང་ཡང་ཅི་ཏོང་ཞིག་ཕི་ཡ་ཟེར་ཨིན་ནོ་ཏེ་ནོ། ང་ཏང་ཐོབ་པོ་ཡང་ཅི་ཏོང་ཞིག་ཐོབ་ཨིན་ནོ་ཏེ་ནོ། ཏེ་ཙོགས་ཤིག་ཆོ་ན་ཀ་མི་ལ་དབང་ཡོད་ཁོས་ཅི་ཟེར་ན་ཏེ་བོ། ཁོ་རང་ཚོ་ཅ་ཉིན་འགྲོ་ན་ཧ་ལ་ཅ་ཨིན་ནའང་ཚིག་རི་འགྲོ་ཟེར་ནའང་འགྲིག་ས་ནོག་ལེ། ཙོགས་ཤིག་ཏེ་ཡོད་ལེ། སྐད་ག་ལེ། ཏེ་ནེ་གཏམ་དཔེ་བཞི་པ་ག་ལེ། འདྲེ་གང་ནང་མེད་ཕི་ཡ་ཁལ་ཅིག་ལེ། ཏེ་ཨ་ཟུག་ཨིན་ཏེ་རག་པ། འོ་ཟུག་མ་ན་ལེ་ང་ཏང་རང་ལ་ཨིན་ན་ཟུག་ཅང་མེད་ན་ཡང་ཕི་ལོག་ག་ཕོ་སོ་ཟེར་ན་དང་དེ་རིང་ང་ཏང་དག་ས་དང་དེ་རིང་ཧྲང་སྤེ་ར་ཟེར་ན་ཤོ་ཤ་མ་ཡང་ཅི་མ་ན་ཏེ་བདེན་པའི་ན་ཅང་མེད་ཡང་ཅི་མ་ན། ཕི་ལོག་ག་ཧ་ལ་ལེ་ཁལ་ཏང་ཤ་ཅི་ཏང་སུམ་ཅེས་པོ་མང་པོ་ཡོད་ད། ཏེ་ཅི་ག་ལེ། ག་ས་ག་ལེ་ཏེ་ན་ནོག་ལེ། ད་གཏམ་དཔེ་ཐ་མ་འོང་ལེ། གདོང་བཏུམས་ཏེ་འདུག་ཁན་ལེ། གདོང་བཏུམས་ཏེ་ཟེར་ཁན། གདོང་མེད་ཙོགས་ཤིག་མན་ད་ལེ། ཀི་ང་ཏང་མ་ལབ་ང་ཏང་ཡ་ཅི་ཟེར་ཨིན་ཏེ་ན་ར་ཡ་ང་ཏང་རང་མི་ཅོ་ཡ་ཡང་ཅིག་ཅིག་ང་ཏང་ཕེ་ཅི་ཅོ་ཏེ་ང་ཏང་ལོགས་ཏེ་མི་ཅོ། ཅི་ཟེར་གདོང་མེད་ཙོགས་ཤིག་ཟེར་ཅི། འོ་ན་ཨིན་ནོག་ལེ། འོ་ཅི་ཅི་ང་ཏང་ཡ་ཏོ་ཅོས་ན་ཏེ་ཡ་ཏོ་ལན་བོ་མ་ཅོ་འདུག་ག་ན་ཅོ་ས་ཐོབ་ཏང་ཅོ་མེད་ན་ཏེ་ཏེ་བོ་གདོང་བཏུམས་ཏེ་འདུག་ཅེས་ཡ་ཁྲེལ་ངོ་ཚ་མེད་ཁན་ཙོགས་ཤིག་ལེ། ག་ས་ག་ལེ་གཏམ་དཔེ་ཀུན་ལ་ལན་སལ་ཅེས་པོ་ལ་ཐུགས་རྗེ་ཆེ། ཏེ་ནེ་སྟིང་མཇུག་པེ་ཀ་ག་ལེ་ཏེ་ནེ་ང་ཞེ་ཨི་གར་སྟེགས་བརྒྱུད་དེ་ཉེ་རང་ལ་དྭགས་སི་མི་མང་ཀུན་ལ་ཞུ་ལན་ཅི་ཞིག་ཡོད་ན་ཏེ་ངོ་ལ་མཛད། ཚང་མའི་སང་ལ་ད་ལ་དྭགས་སི་མི་མང་ཚང་མ་དེ་རིང་ཚུགས་པ་ངེ་ཞེ་ངེ་ཕི་ལིམ་ཨིན་ན་འགྲོ་ཡ་ ཨལ་བམ་མི་ནང་འགྲོ་ཉེ་རང་ཉེ་ཞ་ཚང་མས་ངའི་ཕྱག་ལས་པོ་ཨེ་པྲི་ཤི་ཨེཊ་ཅོ་ཅེས་པོ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ནེ་ཏེ་འདིང་ཚུགས་པ་ཀའུ་ཞིག་ངའི་ང་ལ་ཞུས་ཀྱི་མང་པོ་ཞིག་ཡོངས་ཏེ་ལ་ནོ་རང་ཕྱག་ལས་བདེ་མོ་ཚོར་ཏེ་ཟུག་ཞིག་ཟེར་ཏེ་མདུན་ལ་སྐྱོད་དེ་མོལ་འདུག། ཉེ་ཞ་ཚང་མ་ཐུགས་རྗེ་ཆེ་ཞུ་ཨིན། སོ་ཤལ་མི་ཌི་ཡ་གང་མ་མང་པོ་བར་ཕེས་བུག་ཨིན་འགྲོ་ཡ་ཨིན་སི་ཊ་གྲམ་ཨིན་འགྲོ་ཏེ་ཀ་པར་སོ་ནལ་ཌི་ཨེམ་ནང་མེ་སེཇ་ཡོང་འདུག། ཉེ་ཞ་ཚང་མ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཨིན། ཕྱག་ལས་པོ་ཨེ་པྲི་ཤི་ཨེཊ་ཅོ་ཅེས་ཕི་ཡ། ཏེ་ལགས་སེ་མི་མང་གུན་ན་ཨིན་ན་ཞུ་ཨིན་ཀི་མདང་དེ་རིང་ཕྲུ་གུ་ནོ་ཆུང་གཞོན་ནུ་གུན་ཡང་མ་ཕྱག་ལས་མ་མང་པོ་ཞིག་མཛད་དེ་འདུག། ཏེ་གུན་ན་ཉེ་ཞ་ཚང་མས་སཔ་པོར་ཊ་ཅོ་མཛད། ཁོང་ནེ་ཆེ་ནལ་གུན་སྤེལ་རུག། གླུ་ཞིག་ཅོ་ཅེས་ཕི་ཡ་ཡ་ཨི་ནོ་མོ་ལེ་གུན་ནེ་མཛད་ཁན་ནི་སྒྲིག་རིམ་ཞིག་ཙོགས་ཤིག་ཕི་ཡ་ཅོ་ཅེས་ལ་ང་ཏང་ཚང་མས་གཟིགས་མ་ནེ་གཟིགས་ཟུག་ག་ལེ། པར་ཏེ་བོ་སབ་སི་ཀ་རའིབ་ཅིག་ནང་ང་ཏང་ལའིཀ་མ་ནེ་ཅོ་མི་རུག་ག། ཏེ་བོའང་མ་ཁག་ཅན་ཨིན་ནོག་སམ་མ་རག་ག་ལེ། ཨེ་པྲི་ཤི་ཨེཊ་ཅོ་ཅེས་ཕི་ཡ་ཀི་ཁོང་ནེ་ཆེ་ནལ་བོ་ཅི་ཟེར་ན་ང་ཏང་སབ་སི་ཀ་རའིབ་ཅོ་ཟེར་ནེ་ཆེ་ནལ་བོ་ལའིཀ་ཅོ་ཟེར་ནེ་ང་ཏང་ཀོ་མེན་ཊ་ཅོ་ཟེར་ནེ་ཁོང་ནེ་ཆེ་ནལ་བོ་མ་ཡང་ཆེན་མོ་ཨོ་ཌི་ཡེན་སི་ཞིག་ཚུགས་པ་ལེབ་བ་ནོག། ཏེ་ནེ་ཏེ་བོ་ཡང་ད་ཕའི་ནན་ཤལ་གེན་གུན་ད་སྟིང་ངེ་སྤེ་ར་ནོག་ག་ལེ། ཏེ་བོ་ཁོང་ནེ་ཆེ་ནལ་གུན་ན་ཁོང་ནེ་ཕྱག་ལས་གུན་ན་ཨེ་པྲི་ཤི་ཨེཊ་ཅོ་ཅེས་པོ་དེ་རིང་དུས་ཟེར་ན་མ་ཁག་ཅན་ཅིག་ནོག་སམ་མ་རག། ཏེ་ཕི་ཡ་སུའི་ཉེ་ཞ་ཨི་ཙོགས་སྒྲིག་རིམ་ང་ཏང་གཞོན་ནུ་གུན་ནེ་མཛད་ཁན་ནི་སྒྲིག་རིམ་གཟིགས་སད་ན་ཡ་ང་ཏང་དང་སང་མིའུ་ཟིག་བི་ཌི་ཡོ་གུན་ཅིག་གཟིགས་སད་ན་ཡ་ཤོརཊ་ཕི་ལིམ་གུན་ང་ཏང་ཡུ་ཊུབ་ཡ་ཀ་རུ་གཟིགས་ན་ཏེ་གུན་ན་སབ་སི་ཀ་རའིབ་ཅོ་མཛད། ཁོ་ན་ཏེ་བོའི་བཞག་སྟེ་མ་ཧྲན་ཏེ་ཕན་ཐོགས་ཆ་ཅེས་ནོག། མཇུག་པའི་ཀ་ཨིན་ན་ཞུ་ཨིན་ཀི་གསོལ་བ་སྨོན་ལམ་ཨིན་ཀི་ཀ་ཟུག་ཞིག་ང་ཏང་ཆོས་ལུགས་ཚང་མའི་ནང་མ་མཐུན་འབྲེལ་ཡོད་དེ་ནོག། ལ་དྭགས་ཟེར་ན་ཀོ་མིའུ་ནལ་ཧར་མོ་ནི་ཞུ་ནོག། རི་ཇི་ནལ་ཧར་མོ་ནི་མ་རྒྱལ་ལ་ཡོད་དེ་ནོག། ཨིན་ན་ཙོགས་ཤིག་གླུ་ཞིག་ང་ཏང་བླ་མ་རིན་པོ་ཆེ་ཨིན་འགྲོ་ཡ་ང་ཏང་མུ་སལ་མན་ནི་ཨ་ག་གུན་བཞུགས་སེ་འགྲོ་ཁོང་ཚང་མའི་ཊི་ཅིངས་གུན་ནང་མཉམ་པོ་ཨིན་ན་ཙོགས་ལ་ཀོ་མིའུ་ནལ་ཧར་མོ་ནི་གླུ་ཞིག་ང་ཏང་ལ་དྭགས་ཟེར་ན་པིས་གླུ་ཞིག་ཏེ་ན་བོ་གསོལ་བ་སྨོན་ལམ་ཨིན། ཏེ་ན་བོ་ཉེ་ཞ་ཚང་མ་ཞུ་ཅེས། ཐུགས་རྗེ་ཆེ། ག་ས་ག་ས་ག་ཚེ་དབང་རྡོ་རྗེ་ལེ། ཏེ་ནེ་ག་ལེ་དུས་ཚོད་དྲིན་ཅན་ཕིངས་ཏེ་ང་ཞའི་སི་ཊུ་ཌི་ཡོ་ནང་སྐྱོད་ཅེས་མ་ཚད་ཏེ་ནེ་ང་ཞའི་དྲི་བ་གུན་ལ་ལན་སལ་ཅེས་སི་ཕི་ཡ། ཏེ་ནེ་མ་ཧཱ་བོ་དྷི་པཱ་ར་མི་སྦུག་ཤོ་གི་ཕྱོགས་ནེ་སྐུ་སྐྱེས་ཆུང་ཅིག་ག་ལེ། ཐུགས་རྗེ་ཆེ་ནོ། ཅིག་ག་ལེ། ཐུགས་རྗེ་ཆེ། ཏེ་ནེ་གཟིགས་མོ་པ་ལྷན་རྒྱས་སྟིང་མ་གཟའ་སྤེན་པ་ཕི་ཏོག་ཆུ་ཚོད་7་ནང་ཕེ་རི་ཀ་ཡང་སྒྲིག་རིམ་ཅིག་ཁུ་ཏེ་མཇལ་ཨིན། ཇུ་ལེ།